Taṃpure dvidissa dvādasa sahassake, tisattarasahassāni namāmi sirasāmahaṃ. Appakā vālukakhiṃ ānanda nibbutā jinā, tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Taṃpure dvidissa dvādasa sahassake, pañcasatasahassāni namāmi sirasāmahaṃ. Appakā vālukakhiṃ ānanda nibbutā jinā, tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. ပထဝီ သုတ်၊ သုံးပါးဘဝ သုံးလောကတွင် ဉာဏရောင်ဖိတ်အောင် ဘိသိက်နှင့် နှစ်ကြိမ် ရှိစုကုန်သော တဗုဒ္ဓေသ တစောင် ပမ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ ဒွါရသင်္ဇသဟသကေ နိဗ္ဗာန်ကင်းအောင် ဆက်မွေလျောင်းသည် 12000 ကုန်သော တဗုဒ္ဓေသ လရောင်ပမ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း၊ သင်္သာသရသဟသနိ သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော တဗုဒ္ဓေသ နေရောင်ပမ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ အဟံ ကျွန်ုပ်သည် တိရသာ ဦးကောင်းရတနာ မြတ်အင်္ဂါဖြင့် နမမိ ရိုသေညိုကြိုး လက်ဆောင်မိုး၍ ရှိခိုးပါ၏။ ကင်္ကာ ကင်္ကာယ ကင်္ကာမြေအတွင်း၌ ဝါလူကရှိကြကုန်သော သဲတို့သည် အပ္ပက နည်းကြကုန်သေး၏။ နိဗ္ဗုဒ္ဓဘုံ စပ်သိမ်း၍ ငြိမ်းအေးတော်မူကြကုန်ပြီးသော ဇိနာ နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့က အနန္တ သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ တေဇိနေဇ ထိုဘုရားရှင်တို့ကို၎င်း၊ ဒေသတို့ 512000 နှစ်ကြိမ်ရှိသူကုန်သော ဘုရားရှင် မရေမတွက်နိုင်သော ဘုရားရှင်တို့၏ ဓမ္မင်္စ တရားတော်မြတ်ကို၎င်း၊ သံဃေသ တပည့်သား သံဃာတော်မြတ်ကို၎င်း၊ အဟံ ကျွန်ုပ်သည် အာဒရေန အာဒရံ ရိုသေစွာ နမာမိ ရှိခိုးပါ၏။ နမကာရနုဘဝေန ဤသို့ရှိခိုးပူဇော် ဖူးမြော်မှန်းလျောကတော်ရသော ပဏာမကုသိုလ်စေတနာကြောင့် သဗ္ဗေ ခပ်သိမ်းကုန်သော ဥပဒဝေ ဘေးရန်တို့ကို ဟိတဝါ ပယ်ဖြောက်၍ နိဂန္တရာယပိ တပါးမက များလှသွယ်သွယ် အန္တရာယ်တို့သည်လည်း အသေသသော အကြွင်းအကျန်မရှိသောအားဖြင့် ဝိနဿန္တု ပျောက်ပျက်ပါစေကုန်သတည်း။ ဗုဒ္ဓအနုဏ္ဏမရိယာသုသင်္ခယေ၊ ဗုဒ္ဓအနုဏ္ဏသုဟလာဒိသင်္ခယေ၊ ဗုဒ္ဓရိယကေပကုလက္ခကပ္ပကေ ဝန္ဒာမိတေ စိရာနိရကမေ အဟံ။ သုသင်္ခယေ ဘုရားအဖြစ် ပါရမီပုည ဖြည့်ခဲ့ရသော ခုနှစ်သင်္ချေတွင်၌ အနုဏ္ဏမရိယာ ဗျာမဒေဝ ဘုရားစလျက် ရေတွက်ကိန်း 125000 ကုန်သော ဗုဒ္ဓသုလူသခင် ဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ ဒိသင်္ခယေ နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ အနုဏ္ဏသုဟလ ဂေါတမလျက် အစတည်လျက် ဆင်းရဲတွက်သော 382000 ကုန်သော ဗုဒ္ဓသစ္စာသိမြင်ဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ ကေပါရမီစထွေ ဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ရိယာတကြိမ်နှစ်ဆူကုန်သော ဗုဒ္ဓဘုရားရှင်တို့သည် ဥပ္ပေစိန္ဓု ပွင့်တော်မူကြကုန်ပြီ။ လက္ခကပ္ပကေ ကမ္ဘာတသိန်းတွင်၌ ဘဂု ဘဒုမူရဘုရားမှာ ဂေါတမတိုင် ရေတွက်ခဲ့သော တကျိပ်ခြောက်ဆူကုန်သော ဗုဒ္ဓဘုရားရှင်တို့သည် ဥဗ္ပဇ္ဈိန္ဓု ပွင့်တော်မူကြကုန်ပြီ။ တေသိတာ နိဒာဂမ္ဗေ 512000 ကျိပ်ရှိဆူကုန်သော မြတ်စွာဘုရားတို့ကို အဟံ တပည့်တော်သည် အာဒရဟော ရိုသေစွာ ဝန္ဒာမိ ရိုသေပန်စွာ ရှိခိုးပါ၏ဘုရား။ တံ ဗုဒ္ဓေ ထဝိတိံ သ သဗ္ဗတေဇံ သဗ္ဗဂုဏံ သဗ္ဗသုခံ လဘတု မေ ဇဝိဇာယ ဇဟိဇ ဇာယ။ သဗ္ဗဗုဒ္ဓမဟာတေဇံ သဗ္ဗညုတညာဏဝရံ သဗ္ဗသတ္တရု သဗ္ဗဘယ ဝိနဿန္တု အသေသတော။ သဗ္ဗတေဇံ ဘုန်းတန်ခိုးအာနုဘော်နှင့် ပြည့်စုံတော်မူသော သဗ္ဗဂုဏံ ဂုဏ်တော်ပေါင်းနှင့် ပြည့်စုံတော်မူသော အထဝိသံ နှစ်ကျိပ်ရှိဆူကုန်သော သမ္ဗုဒ္ဓေသ လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ အာနုဘာဝေန အာနုဘော်ကြောင့် မေ မမ ဘုရားတပည့်တော်အား သဗ္ဗသုခံ ချမ်းသာမှုအလုံးစုံကို လဘတု မုဒ္ဒမသွေ ရရှိပါစေသတည်း။ သဗ္ဗညုတညာဏဝရံ သိစရာအမှန် တစမကျန် သိမြင်တော်မူပေထသော မဟာတေဇံ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော ဒင်းစဗုဒ္ဓ ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ အာနုဘာဝေန တန်ခိုးရှိသော အာနုဘော်အားဖြင့် သဗ္ဗသတ္တရု ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် သဗ္ဗဘယ လုံးစုံသောဘေးပေါင်းတို့သည် အသေသတော ခြွင်းကျန်တစိမရှိသောအားဖြင့် ဝိနဿန္တု ကင်းစင်လွတ်မြောက်ပါစေသတည်း။ တံ ဗုဒ္ဓေ ထဝိတိံ သ တွာရတိံ သ ဣမေ ဗုဒ္ဓါ ဧကဒိန္ဒာ သဗ္ဗေ ဗုဒ္ဓါ ဒုဒိန္ဒာ သ မဟာဗုဒ္ဓါ ဒင်းစဝိသ ဗုဒ္ဓါ သန္တိ တိဒိန္ဒ ဗုဒ္ဓဘာဝေန ဧတေ ဗုဒ္ဓေ ဗုဒ္ဓဂုဏေ နမာမိ တိရသာမဟံ။ တေသံ ဓမ္မံ သ သံဃံ သ အာဒရေန နမာမဟံ။ နမကာရာနုဘာဝေန ဟိတဝါ သဗ္ဗေ ဥပဒ္ဒဝေ အနေက အန္တရာယာပိ ဝိနဿန္တု အသေသတော။ အထဝိသံ နှစ်ကျိပ်ရှိဆူကုန်သော သမ္ဗုဒ္ဓေသ လေးသစ္စာမှန် ဉာဏ်ရောက်လျှင် ဖိတ်ထွတ်ထိတ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ ဒွဝိသံ နှစ်ကျိပ်ရှိဆူကုန်သော ဣမေ ဗုဒ္ဓါ သ မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ သဗ္ဗေ လုံးစုံကုန်သော ဧကဒိန္ဒ ဗုဒ္ဓါ သ သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း၊ ဒုဒိန္ဒ သုံးကျိပ်နှစ်ဆူကုန်သော မဟာဗုဒ္ဓါ သ မြတ်စွာဘုရားတို့သည်လည်းကောင်း၊ ပဉ္စဝိသ နှစ်ကျိပ်ရှိဆူကုန်သော ပဉ္စဝိသ ထဝိသ နှစ်ကျိပ်ရှိဆူကုန်သော ဗုဒ္ဓါ သ မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ တိဒိန္ဒ ဗုဒ္ဓဘာဝနာ သ 33 ပြားသော ဗုဒ္ဓဘာဝနာတို့သည်လည်းကောင်း၊ သန္တိ သုံးပုံသူ အကျိုးများကို ထင်ရှားမသွေ ရှိတော်မူကြလေကုန်၏။ ဧတေ ဗုဒ္ဓါ သ ထိုမြတ်စွာဘုရားတို့သည်လည်းကောင်း၊ ဧတေ ဗုဒ္ဓဂုဏေ သ ထိုမြတ်စွာဘုရား၏ ဂုဏ်ကျေးဇူးတို့သည်လည်းကောင်း၊ အဟံ ဘုရားတပည့်တော်သည် တိရသာ ဦးခေါင်းရတနာမြတ်အင်္ဂါဖြင့် နမာမိ ဦးထိပ်ဦးနှိမ့်မှန်လျော် ကန်တော့ပါ၏ရှင်ဘုရား။ ဧတေ ဗုဒ္ဓါ သ ထိုမြတ်စွာဘုရားရှင်တို့ကိုလည်းကောင်း၊ ဧတေ ဗုဒ္ဓဂုဏေ သ ထိုမြတ်စွာဘုရား၏ ဂုဏ်ကျေးဇူးတော်တို့ကိုလည်းကောင်း၊ အဟံ ဘုရားတပည့်တော်သည် တိရသာ ဦးခေါင်းရတနာမြတ်အင်္ဂါဖြင့် နမာမိ ဦးနှိမ့်မှန်လျော် ကန်တော့ပါ၏ရှင်ဘုရား။ တေသံ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ ဓမ္မံ သ မဂ်ဖိုလ်လေးဓာတ် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်လည်းကောင်း၊ သံဃံ သ သံဃာတော်ရှင်မြတ်တို့သည်လည်းကောင်း၊ ဓမ္မံ သ မဂ်ဖိုလ်လေးဓာတ် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကိုလည်းကောင်း၊ သံဃံ သ သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ အဟံ ဘုရားတပည့်တော်သည် အာဒရေန ကြည်ညိုရိုသေသောအားဖြင့် နမာမိ ဦးနှိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ နမကာရာနုဘာဝေန ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် သဗ္ဗေ လုံးစုံကုန်သော ဥပဒ္ဒဝေ ဥပဒ္ဒဝတရားတို့ကို ဟိတဝါ ပယ်ဖြောက်၍ အနေက အန္တရာယာပိ များပြားလှသော အန္တရာယ်အပေါင်းတို့သည်လည်း အသေသတော ခြွင်းကျန်တစိမရှိသောအားဖြင့် ဝိနဿန္တု ကင်းစင်လွတ်မြောက်ပါစေသတည်း။ တံ ဗုဒ္ဓေ ထဝိတိံ သ တွာရတိံ သ သဟဿကေ ပဉ္စသတ္တသဟဿာနိ ဂင်္ဂါယံ သုဏဝါလုကေ။ Parājitvā mahābhūmiṃ namāmi tiracchānamahaṃ. Tiṭṭhantaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အဋ္ဌဝီ 120000 သော သမ္ဗုဒ္ဓေစ 40မှ ဉာဏ်ရောင်လျံ ဖိတ် ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasassa sahassake နိဗ္ဗာန် ကင်းအောင် ဆက်မွေလျောင်းသည့် 12000 ကုန်သော သမ္ဗုဒ္ဓေစ လာရောင် ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မျက်ပုံခေါင်တို့ကိုလည်းကောင်း၊ pañcasatasahassāni သောင်းတိုက် စကြဝဠာ ကုံဝါရောင်ရှောင်ဖိတ် ကုံဝါရောင်ရှိန် 500000 ကုန်သော သမ္ဗုဒ္ဓေစ နေရောင် ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မျက်မုနိန်တို့ကိုလည်းကောင်း၊ gaṅgāyaṃ ဂင်္ဂါမြစ်လေး မြစ်အတွင်း၌ soṇa ဝါလူကေ သဲလုံးတို့ကို parājitvā ရှုံးစေပြီး၍ bahu ဖုံလေး မဟာဖုံလေး ဂင်္ဂါမြစ်ထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓေစ မြတ်စွာဘုရားတို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုး ရှိခိုးကန်တော်ပါ၏ အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကိုလည်းကောင်း၊ saṅghañca ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနိမ့်မှန်လျော် ရှိခိုးကန်တော်ပါ၏ အရှင်ဘုရား။ Namakārānubhāvena ရှိခိုးကန်တော်ရသော ပဏာမကုသိုလ်ကံ စေတနာတို့ကြောင့် sabbe အလုံးစုံကုန်သော upaddave ဥပဒ္ဒဝေါတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kissati purato pañcabuddhā mahātejā mama sīse niseseti. Dibbatita maṃ rakkhantu hotu me jayamaṅgalakaṃ. Sabbepi me sānamāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. 228 ကုန်သော သမ္ဗုဒ္ဓေစ 40 မှ ရွှေညာသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ kissati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော pañcabuddhā သံကုန်ပမယငါးစုသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမျက်ထိတ်တင် ဦးခေါင်းပြင်၌ niseseti မြကြီးရွှင်ပြုံး သီတင်းသုံးတော်မူပါပေသတည်း။ Dibbatitaṃ ဒိဗ္ဗတိတနေ့ ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Appattiguṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbepi လုံးစုံလျင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကိုလည်းကောင်း၊ sabbaso လုံးစုံကုန်သော sāvakānañca အဂ္ဂသာဝကအပေါင်းတို့ကိုလည်းကောင်း၊ namassāmi ဦးနိမ့်မှန်လျော် ကန်တော်ပါ၏။ Etena saccavajjena ဤမှန်သောသစ္စာစကားကြောင့် me mama တပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာ ဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။ Tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. အရဟတော လူနတ်ဗြဟ္မာ သတ္တဝါတို့၏ ပူဇော်ထူးကို ခံယူတော်မူထိုက်ပါပေထသော သမ္မာသမ္ဗုဒ္ဓဿ အမှန်တိုင်းသာ ဆရာမရှိ တရားလုံးစုံကို ကိုယ်တော်တိုင် သိတော်မူထသော။ ကိုယ်တော်တိုင် သစ္စာလေးပါးကို ထိုးထွင်း၍ သိမြင်တော်မူပြီးသည့်အလျောက် ဝေနေယျသတ္တဝါတို့ကို ကိုယ်တော်နှင့် မခြားတမှု အလားတူသာလျှင် သိမြင်စေတော်မူတတ်သော သဗ္ဗညုတဉာဏပိုင်ရှင် မြတ်စွာဘုရားရှင် ကိုယ်တော်မြတ်ကြီးအား namo ရိုသေမြတ်နိုး လက်ဆုံမိုး၍ ရှိခိုးကတောလျက်ခြင်းသည် attu bhavatu စင်စစ်မသွေ ဖြစ်ပါစေတည်း။ Tamayaṃ yo tamayadi mahito mahātamayo, tamayedi vadevānaṃ taṃ tattha tattha me namo. Mahito သုံးတိုက်ဘုံသူ နတ်နှင့်လူတို့ ကြည်ဖြူဦးခိုက်ပူဇော်ထိုက်သော mahātamayo မွန်မြတ်သောအယူ၊ မွန်မြတ်သောအကျင့် အခွင့်ကောင်းအခါကောင်း၊ မွန်မြတ်သော ပရိဝေဓဉာဏ်၊ မွန်မြတ်သော ပါရမီစာဂစရိယအပေါင်း အကြောင်းထူရှိတော်မူသော ယော နာထော ရိုသေလေးမြတ်ကိုးစားသည့် အကြင်နာမင်းသည် ဒေဝဒေဝါနံ ကျွတ်ထိုက်သောနတ်ဗြဟ္မာ မကျွတ်ထိုက်သောနတ်ဗြဟ္မာတို့၏ သမယေ အစည်းအဝေး၌ သမယ သစ္စာလေးချက် လေးဉာဏ်မနှင့် ပေါင်းဖက်ရှင်တွင် ကြိုပွဲဝင်ရခြင်းကို သမယတိ ဗုဒ္ဓဉာဏ်တော်ဖြင့် ထွင်းပေါက်၍ သိမြင်တော်မူပါပေ၏။ တန္တတ ပူပန်မလိမ် ငြိမ်းအေးသောစိတ်ရှိတော်မူသော တသနာတသ ရိုသေလေးမြတ်ကိုးစားအပ်သည့် ထိုဝိသုဒ္ဓိနတ်မင်းကြီးအား မေ အမကံ အခါတော်ပွဲ ဆင်နွှဲပြုလုပ် အကျွန်ုပ်တို့၏ မေ အမကံ မဟာသမယသုတ် အနတ်ကို ရွတ်ဖတ်ပူဇော်မည့် ဘုရားတပည့်တော်နှင့် နာယူမှတ်သားကြမည် အလုံးသော တရားနာပရိသတ်အပေါင်း သူတော်ကောင်းတို့၏ နမော ရိုသေမြတ်နိုး လက်ဆုံမိုး၍ ရှိခိုးကတော်လျက်ခြင်းသည် အတ္ထုဘဝတု စင်စစ်မသွေ ဖြစ်ပါစေတည်း။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Samantā မြေမကြီးခြား ရေးသီတာနှင့် ဇီဝလေးကျိုး မြင့်မိုရ်ထွန်းသာ စဝန်းအသွင်၏ စကြဝဠာ၏ ထက်ဝန်းကျင်မှ cakkavāḷesu ယူဇနာပေါင်း 82000 အမြင့်ဆောင်သော တောင်စကြဝဠာ ကာယံကျောက်စိုက် ဝန်း၍ဝိုက်သော တိုက်ဇာတိပေါင်း 10000 သော လောကဓာတ်တို့၌ vasantā ဒေဝိတ္တိဂုဏ် အင်းဆုံးညီမျှ နေထိုင်ကြကုန်သော devatā အာဏာလွှမ်းမိုး တန်ခိုးကြီးမြတ် အနတ်နတ်တို့သည် atra မဟာသမယသုတ်ကို မဟာသမယသုတ်၏ အနတ်အဓိပ္ပာယ်များကို ရွတ်ဖတ်သရဲစရာ ဤနေရာဤဌာနသို့ āgacchantu အလုံးအလုံး ပေါင်းရုံအမျှ သရပွားလျက် မဟာသမယသုတ် အနတ်အဓိပ္ပာယ်တို့ကို နာယူရန် လာရောက်ကြပါကုန်လော့။ Munirājassa အရဟန္တသာဝကနှင့် ပစ္စေကမုနိ အစရှိသော မုနိတကာတို့၏ထိပ်ပေါင်း ရဟန်းတကာတို့၏သရဖူ လူတကာတို့၏သင်းကျစ် နတ်တကာတို့၏အဆင့်တန်ဆာ ဗြဟ္မာတကာတို့၏ဦးရှောင် ငါမှန်အောင်သော မင်းခေါင်မင်းမြတ် မင်းတရားကြီးဘုရား၏ သက္ကမောက္ခတောင် နတ်ဝိဇယံ ဝေကရာနှင့် နိရပံ ရွှေဘုံဇေယျခုံသို့ လုံစေလသေအကျိုးကို ပေးတတ်သော သဒ္ဓမ္မံ သံဝိဇ္ဇမာန သဒ္ဓမ္မနှင့် ပသတ္တကုံ အင်းစုံညီညွတ်တုလွတ်အကျော် မဟာသမယသုတ်တော်ဟုဆိုအပ်သော တရားတော်ကို သုဏန္တု မိစ္ဆာဝိဒမညီရှက်ပဲ ပြည့်နံအာယုံ မှတ်သားနာခံကြပါကုန်လော။ ဘန္တေ ရှင်ဘုရား ဣဒံသုတ္တံ ဤမဟာသမယသုတ်ကို မေ အကျွန်ုပ်သည် ဧဝံ ဤသို့ ဤပုံ ဤအချင်းရာအားဖြင့်သာလျှင် သုတ္တံ မြတ်စွာဘုရားထံမှ ကြားနာသိမှတ်ဆောင်ထားအပ်ပါပြီ။ ကထံသုတ္တံ ဘယ်ပုံကြားနာသတ်မှတ်ဆောင်ထားအပ်ပါသနည်း။ ဧကံသမယံ ကရုဏာ၏ကိစ္စကို ပြုတော်မူရာအခါတစ်ပါး၌ ဘဂဝါမြတ်စွာဘုရားသည် သက္ကေသု သာကဝီမင်းသားတို့ရဲ့ အုပ်စိုးရာဖြစ်၍ သက္ကအမည်ရှိတဲ့ ဇနပုဒ်မှာ ကပိလဝတ္ထုသမိန် ကပိလမုနေ ရသေ့စံရာသင်္ခါ၌တည်တော်ဖန်ဆင်းအပ်သည်ဖြစ်၍ ကပိလဝတ္ထုအမည်ရှိသော မြို့တော်အနီး၌ မဟာဝနေ ဟိမဝန္တာနှင့်တသက်တည်း ကြီးစွာသောတောအုပ်ကြီးထဲ၌ မဟတ္တာ အရေအတွက်အားဖြင့်လည်းများ ဂုဏ်အားဖြင့်လည်းမြတ်သော ဘိက္ခုသံဃေန ရဟန်းတော်ပေါင်းနှင့် သဗ္ဗေဟိဝ အရဟံတေဟိ အလုံးစုံရဟန္တာကြီးသာဖြစ်ကုန်သော ပဉ္စမတ္တေဟိ ဘိက္ခုသတ္တေဟိ 500 တိုင်းခြေရှိကုန်သော ရဟန်းတော်တို့နှင့် သတ္တိံတကွ ဝိဟရတိ သီတင်းသုံး၍နေတော်မူ၏။ ဒသဟိဇာ လောကဓာတုဟိ ထောင်ပေါင်း 10 ထွေအရေအတွက်ရှိသော စကြဝဠာလောကဓာတ်တို့မှလည်း ဝါ 10000 သော စကြဝဠာလောကဓာတ်တို့မှလည်း အာဂန္တဝါ လာကြကုန်၍ယေဘုယျန များသောအားဖြင့် ဝါများစွာကုန်သော ဒေဝတာနတ်ဗြဟ္မာတို့သည် ဘဂဝန္တံ စ မြတ်စွာဘုရားကို၎င်း၊ ဘိက္ခုသံဃံ စ ရဟန်းပေါင်းကို၎င်း၊ ဒသနာယ ဖူးမြင်ခြင်းငှာ သန္နိပဋိသ စည်းဝေးကြကုန်သည် ဟောန္တိ ဖြစ်ကုန်၏။ အထ နတ်ဗြဟ္မာတို့၏ စည်းဝေးကြရာ ထိုအခါ၌ စတုဏ္ဏ လေးယောက်ကုန်သော သုဒ္ဓဝါသကာယိကနံ သုဒ္ဓဝါသဘုံ၌နေကြကုန်သော ဒေဝတာနံ ဗြဟ္မာတို့အား ဧတံပရိဝိတကနံ ဤသို့ကြံစည်ခြင်းသည် အဟောတိ ဖြစ်ပြီ။ ကိံပရိဝိတကနံ ဘယ်သို့ဘယ်ပုံကြံစည်ခြင်းသည် အဟောတိ ဖြစ်သနည်း။ အယံဘဂဝါ ဤမြတ်စွာဘုရားသည် သက္ကေသု သာကီဝီမင်းသားတို့၏ အုပ်စိုးရာဖြစ်၍ သက္ကအမည်ရှိသော ဇနပုဒ်၌ ကပိလဝတ္ထုသမိန် ကပိလမုနိ ရသေ့စံရာသင်္ကန်းသာ၌ တည်ထောင်ဖန်ဆင်းအပ်သည်ဖြစ်၍ ကပိလဝတ္ထုအမည်ရှိသော မြို့တော်အနီး၌ မဟာဝနေ ဟိမဝန္တာနှင့်တစပ်တည်း ကြီးစွာသောတောအုပ်၌ မဟတ္တာ အရေအတွက်အားဖြင့်လည်းများတယ်၊ ဂုဏ်အားဖြင့်လည်းမွန်မြတ်တယ်။ ဘိက္ခုသံဃေန ရဟန်းတော်ပေါင်းနှင့် သဗ္ဗေဟေဝ အရဟံတေဟိ အလုံးစုံရဟန္တာကြီးသာဖြစ်ကုန်သော ပဉ္စမတ္တေဟိ ဘိက္ခုသတ္တေဟိ 500 တိုင်းခြေရှိကုန်သော ရဟန်းတော်တို့နှင့် သတ္တိံတဝ ဝိဟရတိ နေတော်မူ၏။ ဒသဟိဇာ လောကဓာတုဟိ ထောင်ပေါင်း 10 တွင် အရေအတွက်ရှိသော စကြဝဠာလောကဓာတ်တို့မှလည်း အာဂန္တဝါ လာကြကုန်၍ ယေဘုယျန များသောအားဖြင့် ဝါများကုန်သော ဒေဝတာနတ်ဗြဟ္မာတို့သည် ဘ Bhagavataṃ ca မြတ်စွာဘုရားကိုလည်းကောင်း၊ bhikkhusaṅghañca ရဟန်းတော်ပေါင်းကိုလည်းကောင်း၊ dassanāya ဖူးမြင်ခြင်းငှာ sannipatitā စည်းဝေးကြကုန်သည် honti ဖြစ်ကုန်၏။ Mayampi ငါတို့သည်လည်း yena ṭhānena ကျင့်ရပ်၌ bhagavā မြတ်စွာဘုရားသည် atthi ရှိတော်မူ၏။ Tena ṭhānena ထိုမြတ်စွာဘုရားရှိတော်မူရာအရပ်သို့ upasaṅkameyāma ချဉ်းကပ်ကြပါကုန်မူကား ယန္နူႏန ကောင်းလေစွာ vā ကောင်းပေရာ၏။ Upasaṅkamitvā ချဉ်းကပ်ပြီး၍ bhagavato မြတ်စွာဘုရား၏ santike အနီးထံပါ ကျလောက်ရာအရပ်၌ paccekaṃ အသီးအခြားတစ်ပါးစီသော gāthaṃ ဂါထာကို bhāseyāma ရွတ်ဆိုကြပါကုန်မူကား ယန္နူႏန ကောင်းလေစွာ vā ကောင်းပေရာ၏။ Iti ဤသို့ကြံစည်ခြင်းသည် hoti ဖြစ်ပြီ။ Atha ကြံစည်ပြီးရာနောက်၌ tā devatā ထိုလေးယောက်သော သုဒ္ဓဝါသဗြဟ္မာတို့သည် seyyathābhināma ကိုယ်တွေ့မျက်မြင် နှိုင်းယှဉ်ဘွယ်ရာ ဥပမာမည်သည် balavā အားရှိသော puriso ယောက်ျားသည် samiṃsitaṃ ကွေးအပ်ပြီးသော bāhaṃ လက်မောင်းကို pasāriyya seyyathābhi vā saṇḍāya သကဲ့သို့လည်းကောင်း၊ pasāritaṃ ဆန့်တန်းအပ်ပြီးသော bāhaṃ လက်မောင်းကို samiṃseyya seyyathābhi vā ကွေးရသကဲ့သို့လည်းကောင်း၊ evameva ဤနည်းတူသာလျှင် suddhāvāsesu devesu သုဒ္ဓဝါသဗြဟ္မာတို့၌ antarahitā ကွယ်ပျောက်ခဲ့ကုန်သည် hutvā ဖြစ်ကုန်၍၊ bhagavato မြတ်စွာဘုရား၏ purato ရှေ့တော်မှောက်၌ pāturahesuṃ ထင်ရှားဖြစ်ကြကုန်ပြီ။ Atha ရှေ့တော်မှောက်သို့ ဆိုက်ရောက်ပြီးသည်မှ နောက်၌ tā devatā ထိုဗြဟ္မာကြီးလေးဦးတို့က bhagavantaṃ မြတ်စွာဘုရားကို abhivādetvā ရိုသေလေးမြတ်စွာ ရှိခိုးဂုဏ်ပြု၍ ekamantaṃ အဝေးနည်း လျင်ညာမြင့်ရာ တူတူ နောက်ကွယ်ဟူသည့် နေသူပျစ်စာ လွတ်လောက်ရာတဟူသောအရပ်၌ aṭṭhaṃsu ရပ်တည်ကြကုန်၏။ Ekamantaṃ ဝေးနည်း လျင်ညာမြင့်ရာ တူတူ နောက်ကွယ်ဟူသည့် နေသူပျစ်စာ လွတ်လောက်ရာတဟူသောအရပ်၌ ṭhitā ရပ်တည်ပြီးသော ekā devatā တစ်ဦးသောဗြဟ္မာကြီးက အရှေ့ဘက် စကြဝဠာတောင်ထိပ်၌ သက်ဆင်းသောဗြဟ္မာကြီးက bhagavato santike ဘုရားထံတော်၌ imaṃ gāthaṃ ဤဂါထာကို abhāsi ရွတ်ဆိုပြီး၊ kiṃ abhāsi ဘယ်သို့ရွတ်ဆိုသနည်း။ Bhante မြတ်စွာဘုရား၊ pavanasmiṃ ကြည်လှစွာသော ဤမဟာဝုတ္တော၌ esa ဤနေ့၌ mahāsamayo များစွာသော နတ်ဗြဟ္မာတို့၏အစည်းအဝေးသည် hoti ဖြစ်ပါပြီ။ Devakāyā နတ်ဗြဟ္မာအပေါင်းတို့သည် aparājitasaṅghaṃ တစ်စုံတစ်ယောက်သော ရန်သူသည် အောင်နိုင်အပ်သည်မဟုတ်။ ယနေ့ပင် မารသုံးပါးကို အောင်နိုင်တော်မူပြီးသော ရဟန်းတော်အပေါင်းကို dakkhitāye ဖူးမြင်ခြင်းငှာ samāgatā အညီအညာ လာရောက်နှင့်ကြပါကုန်ပြီ။ Mayampi အကျွန်ုပ်တို့သည်လည်း aparājitasaṅghaṃ တစ်စုံတစ်ယောက်သော ရန်သူသည် အောင်နိုင်အပ်သည်မဟုတ်။ ယနေ့ပင် မารသုံးပါးကို တနည်းအားဖြင့် မารငါးပါးကို အောင်နိုင်တော်မူပြီးသော ရဟန်းတော်အပေါင်းကို dakkhitāye ဖူးမြင်ခြင်းငှာ vā ဖူးမြင်လိုခြင်းကြောင့် imaṃ dhammasamayaṃ တရားနာရာ၏ နတ်ဗြဟ္မာအစည်းအဝေးသို့ āgatā အမများနည်းတူ ကြည်ဖြူဝမ်းမြောက်လာရောက်ကြပါကုန်၏။ Āgatā အမများနည်းတူ ကြည်ဖြူဝမ်းမြောက်လာရောက်ကြပါကုန်၏။ Iti ဤသို့ abhāsi ကောင်းစွာ မသွေ ရွတ်ဖတ်ပူဇော်လေတော့သတည်း။ ဒါကို ပထမဗြဟ္မာ လျှောက်ပြီးတဲ့နောက်အခါ၌ aparā devatā တစ်ဦးသောဗြဟ္မာကြီးကလည်းပဲ တောင်စကြဝဠာတောင်ထိပ်၌ သက်ဆင်းသောဗြဟ္မာကြီးက bhagavato santike ဘုရားထံတော်၌ imaṃ gāthaṃ ဤဂါထာကို abhāsi ရွတ်ဆိုပြီး kiṃ bhāsi ဘယ်သို့ရွတ်ဆိုသနည်း။ Bhante မြတ်စွာဘုရား၊ tatra ထိုစည်းဝေးရာအရပ်၌ bhikkhavo ရဟန်းတော် 500 တို့သည် attano မိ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 ၏ cittaṃ စိတ်ကို samādahantu ငြိမ်သက်တည်ကြည်စွာ ထားနိုင်ကြပါပေကုန်၏။ Attano မိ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 ၏ cittaṃ စိတ်ကို ujukaṃ ဖြောင့်စင်းသည်ကို ဝါဖြောင့်စင်းအောင် အကံသူပြုနိုင်ကြပါပေကုန်၏။ Tadati ညီညာသော သိမ်ထောမြင်းတို့ဖြင့် ကရှင်ရသော ရထားကို မောင်းနှင်တဲ့ ရထားထိန်းသည် nettāni မြင်းဇာတ်ကြိုးတို့ကို gahetvā ကိုင်ရုံသာကိုင်၍ ဝါ နှင်လည်းမနှင် ဆွဲလည်းမဆွဲဘဲ tiṭṭhati iva တည်ရသကဲ့သို့ tattha ထိုရထားထိန်းနှင့် အလားတူစွာ paṇḍitā ဖြစ်သော မဂ်ပညာရှိတော်မူကြကုန်သော 500 သော ရဟန်းတော်တို့သည် indriyāni မျက်စိ နား နှာ လျှာ ကိုယ် စိတ် ပိတ်သင့်တဲ့ ဣန္ဒြေလမ်းပေါက်တို့ကို rakkhanti သတိတည်းဟူသော အစောင့်အရှောက်ဖြင့် ကိလေသာရန်သူ မဝင်လာအောင် စောင့်ရှောက်တော်မူနိုင်ကြပါပေကုန်၏။ Bhagavā အို ဘုန်းတော်ကြီးတော်မူသော မြတ်စွာဘုရား mayampi အကျွန်ုပ်တို့သည်လည်း ete ဘိက္ခု ဤသို့ ဂုဏ်နှင့်ပြည့်စုံတော်မူသော ရဟန်းတော်တို့ကို dakkhitāye ဖူးမြင်ရခြင်းငှာ ဝါ ဖူးမြင်လိုခြင်းကြောင့် imaṃ dhammasamayaṃ ဤတရားနာရာ နတ်ဗြဟ္မာအစည်းအဝေးသို့ āgatā အမများနေသို့ ကြည်ဖြူဝမ်းမြောက် လာရောက်ကြပါကုန်၏။ Iti ဤသို့ abhāti ကောင်းစွာမသွေ ရွတ်ဆိုပူဇော်လေတော့သတည်း။ ထာဂော ဒုတိယဗြဟ္မာ လျှောက်ပြီးရာနောက် အခါ၌ aparā devatā တဦးသောဗြဟ္မာကြီးကလည်းပဲ အနောက်ဘက် စကြဝဠာတောင်ထိပ်၌ သက်ဆင်းသောဗြဟ္မာကြီးက bhagavato santike တို့ဘုရားရဲ့ထံတော်မှာ imaṃ gāthaṃ ဤဂါထာကို abhāti ရွတ်ဆိုပြန်ပြီ။ Kiṃ abhāti ဘယ်သို့ဘယ်ပုံ ရွတ်ဆို၍ ပူဇော်လေသနည်း။ Bhante ဘုန်းတော်ကြီးတော်မူသော မြတ်စွာဘုရား ye သုသုဏာဂါ အရွယ်နုပျိုအကြင် ရဟန္တာပုဂ္ဂိုလ်တို့သည် cakkhumatā ဗုဒ္ဓ ဓမ္မ သမန္တာ နှင့် ဉာဏနိဗ္ဗာန် ငါးဖြာသော ဉာဏ်စက္ခုရှိတော်မူသော အရှင်မြတ်စွာဘုရားသည် ဓမ္မိတာ ဆုံးမကုန်သည်ဖြစ်၍ thudantā မျက်စိ နား နှာ လျှာ ကိုယ် စိတ် မယိုဖိတ်အောင် စိုးပိတ်စောင့်စည်း အလွန်ယဉ်ကျေးပြီး ဖြစ်ပါကုန်၏။ Te သုသုဏာဂါ အရွယ်နုပျို ထိုရဟန္တာပုဂ္ဂိုလ်တို့သည် khīṇaṃ virāgaṃ ဒေါသမောဟတည်းဟူသော ညောင်ခလုတ်ကို chetvā မဂ်လေးပါးဖြင့် မဂ်လေးပါးဖြင့် ပယ်ရှားခုတ်ဖြတ်တော်မူကြကုန်၍ Palighaṃ rāgaṃ ဒေါသမောဟတည်းဟူသော တကာကြီး မင်းတုပ်ကို chetvā မဂ်လေးပါးဖြင့် ပယ်ရှားခုတ်ဖြတ်တော်မူကြကုန်၍ indakhīlaṃ rāgaṃ ဒေါသမောဟတည်းဟူသော တကာခုံတကာတိုင်ကို uhissa နှုတ်တော်မူကြကုန်၍ anīghā စိတ်ကိုတုန်လှုပ်စေတတ်သော တဏှာလောဘမရှိကြကုန်သည်ဖြစ်၍ duṭṭha ကိလေသာအန္တရာယ်မှ စင်ကြယ်သန့်ရှင်းကုန်သည်ဖြစ်၍ vimalā ကိလေသာညစ်ကြေးမှ ကင်းဝေးကြကုန်သည်ဖြစ်၍ caranti အပိတ်အစီးမထင် ထက်ဝန်းကျင်အရပ်လေးမျက်နှာတို့၌ လှည့်လည်တော်မူနိုင်ကြပါပေကုန်၏။ Bhagavā အိုရှင်မြတ်ဘုရား mayampi အကျွန်ုပ်တို့သည်လည်း ete သုသုဏာဂေ နုနုပျိုတို့ကို dakkhitāye ဖူးမြင်ပါရခြင်းငှာ ဝါ ဖူးမြင်လိုခြင်းကြောင့် imaṃ dhammasamayaṃ ဤတရားနာရာ နတ်ဗြဟ္မာအစည်းအဝေးသို့ āgatā အမများနေသို့ ကြည်ဖြူဝမ်းမြောက် လာရောက်ကြပါကုန်၏။ Iti ဤသို့ abhāti ကောင်းစွာမသွေ ရွတ်ဆိုပူဇော်လေတော့သတည်း။ Athāgō တတိယဗြဟ္မာ လျှောက်ထားပြီးရာနောက်အခါ၌ aparā devatā တဦးသောဗြဟ္မာကြီးကလည်းပဲ မြောက်ဘက် စကြဝဠာတောင်ထိပ်၌ သက်ဆင်းသောဗြဟ္မာကြီးက bhagavato santike တို့ဘုရားရဲ့အထံတော်မှာ imaṃ gāthaṃ ဤဂါထာကို abhāti ရွတ်ဆိုပြီး Kiṃ abhāti ဘယ်သို့ရွတ်ဆိုလေသနည်း။ Ye keci အလုံးစုံကုန်သော သတ္တသတ္တဝါတို့သည် ဗုဒ္ဓ မြတ်စွာဘုရားကို saraṇaṃ ကိုးကွယ်ရာဟူ၍ gatā သေ လောကုတ္တရာသရဏဂုံဖြင့် ယုံကြည်လေးမြတ်ဆည်းကပ်ကုန်ပြီ။ Tisaṭṭha ထိုသတ္တဝါတို့သည် apāyabhūmiṃ အပါယ်ဘုံသို့ na gamissanti ပုံသေမသွားရ မလာရကုန်လိမ့်အံ့။ Mānusā dehaṃ လူအသက်ဘဝကို လူ့ဘဝကြီးကို apāya ဧကံ မုစ္ဆ စွန့်ပယ်ကြကုန်ပြီးတဲ့အခါမှာလည်းပဲ devakāyaṃ နတ်အပေါင်းတို့ဖြင့် ပြည့်နှက်နေတဲ့နတ်ပြည်ကြီးသို့ paripūresanti မုစ္ဆ ပုံသေပြည့်စေကြပါကုန်လိမ့်အံ့။ Iti သို့ အပါတိ ကောင်းစွာမသွေ ရွတ်ဆိုလေတော့သတည်း။ ထာဂော နတ်ဗြဟ္မာတို့ရဲ့ စည်းဝေးပေါင်းစုံရာ ထိုအခါ၌ ဘဂဝါမြတ်စွာဘုရားသည် ဘိက္ခုရဟန်းတို့ကို āmantesi ကောင်းစွာမသွေ မိန့်တော်မူပြန်ပြီ။ Kiṃ āmantesi ဘယ်သို့မိန့်တော်မူသနည်း။ Bhikkhave ရဟန်းတို့၊ dasasu lokadhātūsu ထောင်ပေါင်း 10 ထွေအရေအတွက်ရှိသော လောကဓာတ်တို့၌ vasanti ယော နေကုန်သော yebhuyyena များသောအားဖြင့် ဝါများစွာကုန်သော devatā နတ်ဗြဟ္မာတို့သည် tathāgatañca ငါဘုရားကိုလည်းကောင်း၊ bhikkhusaṅghañca သင်တို့ရဟန်းအပေါင်းကိုလည်းကောင်း၊ dassanāya ဖူးမြင်ဖို့အတွက် āgantvā ဤမဟာဝံတောကြီးထဲသို့ လာရောက်ကုန်၍ sannipatitā ပေါင်းစုစည်းဝေးကြကုန်သည် honti ဖြစ်ကြပါကုန်၏။ Bhikkhave ရဟန်းတို့၊ atītaṃ ရှေ့လွန်လေပြီးသော aṭṭhānaṃ အခါကာလ၌ arahanto ကိလေသာညစ်ကြေးမှ ဝေးကွာတော်မူကြကုန်သော sammāsambuddha မဖောက်မပြန် အမှန်ပိုင်ပိုင် ကိုယ်တော်တိုင်သိတော်မူကြကုန်သော yepi te bhagavato ထိုသို့ဂုဏ်ထူးကျေးဇူးရှိတော်မူကြကုန်သော အရှင်ဘုရားရှင်တို့သည်လည်း ahesuṃ ငါတို့တမူ ပွင့်တော်မူဖူးကြကုန်ပြီ။ Tesampi bhagavantānaṃ ထိုဘုရားရှင်တို့၏လည်း kāle ရှေးလက်ထက်တော်အခါ၌ mayhaṃ ငါဘုရား၏ etarahi ယခု မဟာဝံတောဝဲ သီတင်းသုံးတော်မူရာဤအခါ၌ devatā နတ်ဗြဟ္မာတို့သည် sannipatitā ပေါင်းစုစည်းဝေးကြကုန်သည် honti သေယထာဖိ ဖြစ်ကုန်သကဲ့သို့ tathā ထိုအတူ idaṃ paramaññeva ဤငါတို့မျက်မှောက် လာရောက်စည်းဝေးသော နတ်ဗြဟ္မာတို့၏ အတိုင်းအရှည်မျှ ပမာဏပင်ရှိကုန်သော devatā နတ်ဗြဟ္မာတို့သည် sannipatitā ပေါင်းစုစည်းဝေးခဲ့ကြကုန်သည် ahesuṃ ဖြစ်ဖူးကုန်ပြီ။ Anāgataṃ နောင်လာလတ္တန်သော aṭṭhānaṃ အခါကာလ၌ arahanto ကိလေသာအညစ်အကြေးမှ ဝေးကွာတော်မူကြကုန်သော sammāsambuddha မဖောက်မပြန် အမှန်ပိုင်ပိုင် ကိုယ်တော်တိုင်သိတော်မူကြကုန်သော yepi te bhagavato ထိုသို့ဂုဏ်ထူးကျေးဇူးရှိတော်မူသည့် အရှင်ဘုရားရှင်တို့သည်လည်း bhavissanti ငါတို့တမူ ပွင့်တော်မူကြကုန်လိမ့်အံ့။ Tesampi bhagavantānaṃ ထိုဘုရားရှင်တို့၏လည်း kāle လက်ထက်တော်အခါ၌ mayhaṃ ငါဘုရား၏ etarahi မဟာဝံတောဝဲ သီတင်းသုံးတော်မူရာဤအခါ၌ devatā နတ်ဗြဟ္မာတို့သည် sannipatitā ပေါင်းစုစည်းဝေးကုန်သည် honti သေယထာဖိ ဖြစ်ကုန်သကဲ့သို့ tathā ထိုအတူ idaṃ paramaññeva ဤငါတို့မျက်မှောက် လာရောက်စည်းဝေးသော နတ်ဗြဟ္မာတို့၏အတိုင်းအရှည်မျှ ပမာဏပင်ရှိကုန်သော devatā နတ်ဗြဟ္မာတို့သည် sannipatitā ပေါင်းစုစည်းဝေးကြကုန်သည် bhavissanti ဖြစ်ကုန်လတံ။ Bhikkhave ရဟန်းတို့အား ငါဘုရားသည် devakāyānaṃ မျိုးတူစုပေါင်းကုန်သော နတ်ဗြဟ္မာတို့၏ nāmāni အမျိုးစုအမည်တို့ကို ācikkhissāmi အဥမူလအရင်စ၍ ဟောပြတော်မူပေယံ။ Bhikkhave ရဟန်းတို့၊ ahaṃ ငါဘုရားသည် devakāyānaṃ မျိုးတူစုပေါင်းသော နတ်ဗြဟ္မာတို့၏ nāmāni အမျိုးစုအမည်တို့ကို gītayissāmi ထုတ်ဖော်ကြွေးကြော်မူလိုက်တော်မူပေယံ။ Gītayissāmi ထုတ်ဖော်ကြွေးကြော်တော်မူလိုက်ပေယံ။ Bhikkhave ရဟန်းတို့၊ ahaṃ ငါဘုရားသည် devakāyānaṃ မျိုးတူစုပေါင်းသော နတ်ဗြဟ္မာတို့၏ nāmāni အမျိုးစုအမည်တို့ကို desissāmi အကျဉ်းအားဖြင့် ဟောထားတော်မူလိုက်ပေအံ့။ Taṃ desanaṃ ထိုဟောအကြောင်းဖြစ်သော ငါဘုရား၏စကားတော်ကို tuṃ me သင်ချစ်သားတို့သည် သာဓုကံ မြဲမြံတင့်ကြပ် လေးမြတ်ရိုသေစွာ သုဏန္ဒ နာကြကုန်လော။ Manasi karotha စိတ်အတွင်း၌ သွင်းထားကြကုန်လော။ Ahaṃ ငါဘုရားသည် vadissāmi အကျယ်အားဖြင့် ဟောတော်မူလိုက်လျှင် Iti ဤသို့ āmantesi ကောင်းစွာ မသွေ မိန့်တော်မူလိုက်ပါပေသတည်း။ Evaṃ vutte မြတ်စွာဘုရား ဤသို့ မိန့်တော်မူအပ်သည်ရှိသော် te bhikkhū ထို 500 သော ရဟန်းတို့သည် Bhante မြတ်စွာဘုရား ဧဝံ ကောင်းလှပါပြီ။ Iti ကို ဤသို့ ကြည်သာ bhagavato မြတ်စွာဘုရား āva မြတ်စွာဘုရား၏ စကားတော်ကို ပစ္စသောတု ဝန်ခံကုန်ပြီ ဝါ ရိုသေစွာ နာယူကြကုန်ပြီ။ Bhagavā မြတ်စွာဘုရားသည် idaṃ vacanaṃ ဤစကားကို avoca ဟောတော်မူပြီး kiṃ avoca အဘယ်သို့ ဟောတော်မူသနည်း။ Bhummā မြေ၌ နေကုန်သော နတ်တို့သည် vā မြေနှင့်စပ်သော နေရာရှိကုန်သော နတ်တို့သည် yattha ṭhānesu အကြင်ကြင် အရပ်တို့၌ဝါ အကြင်ကြင် အရပ်တို့တွင် terassi ဓာတုထို အစိတ်အပိုင်းဖြစ်သော ရပ်ကွက်ကို မှီကြကုန်၏။ ဝါ ထိုထို အစိတ်အပိုင်းဖြစ်သော ရပ်ကွက်ကို မှီ၍ နေကြကုန်၏။ Tehi ṭhānehi ထိုထို မှီရာတည်ရာ ရပ်ကွက်တို့နှင့်တကွ tilokaṃ အက္ခရပုပ္ပ ပေါင်းစပ်ဖွဲ့ထုတ် သီကုံးအပ်သော အဖွဲ့ဂါထာကို anukathāmi အသင့်အလျော ပြုတော်မူပေအံ့ ဝါ ဟောတော်မူပေအံ့။ Ye bhikkhū အကြင် ဖောက်ခွဲအပ်ပြီးသော ကိလေသာရှိကုန်သော အရိယာပုဂ္ဂိုလ်တို့သည် ဂိရိကပ္ပတံ တောင်ဦးလိုဏ်ခေါင်းကို သိတ ကင်းအောင် မှီတင်း သီတင်းသုံးတော်မူကြကုန်၏။ Pahitatthaṃ ကိုယ်နှင့်အသက် မငဲကွက်ဘဲ yassa diṭṭhaṃ စိတ်အကြံဖြင့် နိဗ္ဗာန်သို့ စေလွှတ်အပ်သော စိတ်ရှိတော်မူကြကုန်၏။ Samāhitā upacārasamādhi အပ္ပနာသမာဓိဖြင့် ကောင်းမွန်ငြိမ်သက်စွာ အာရုံ၌ထားအပ်သော စိတ်ရှိတော်မူကြပါပေကုန်၏။ ပုထု 500 ထက်လွန်သော အရေအတွက်ရှိကုန်သည်ဖြစ်၍ များလှကုန်၏။ သီဟဝါ ရွှေဂူလိုဏ်ခေါင်း အောင်းသော ခြင်္သေ့မင်းတို့ကဲ့သို့ သန္līnā တစ်ခုတည်းသော အာရုံ၌ ကောင်းစွာ ကင်းဝေါ် ငြိကပ်သော စိတ်ရှိတော်မူကြကုန်၏။ Lomahaṃsābhi သံမှုန်သော အမွေးတို့၏ ရွှင်ပြာခြင်း လွှမ်းမိုးတော်မူနိုင်ကုန်၏။ ဝါ ကြက်သီးမွေးမြင် ကြက်သီးမွေးမြင် ထခြင်းပင်မျှ ရှိတော်မမူကြကုန်။ Odātamanasā ရတ္တမ ရေစင်ဖြင့် သုတ်သင်ဆေးလျော်အပ်လျားကာ ဖြူစင်သော စိတ်ရှိကြကုန်သည်ဖြစ်၍၊ suddhā စင်ကြယ်သော စိတ်ရှိတော်မူကြကုန်၏။ ဝိပဿနာ အရိယာမဂ်ရဲ့ စွမ်းအားဖြင့် အထူးကြည်လင်သော စိတ်ရှိတော်မူကြကုန်၏။ Anāvilā ကိလေသာ မြှူမှုန်ပျောက်၍ နောက်ဖြူသော စိတ်ရှိတော်မမူကြကုန်။ Tattha မြတ်စွာဘုရားသည် ကပိလဝတ္ထဝေ ကပိလဝတ်မင်းနေပြည်အနီး၌ဖြစ်သော ဝနေ မဟာဝံတော၌ ပညော ပဉ္စသဌေး မိမိနှင့်တကွ တစ်ပါးဖြင့် ပိုလွန်သော 500 အရေအတွက်ရှိကုန်သော တေဘိက္ခု ထိုဖောက်ခွဲဖျက်ဆီးအပ်ပြီးသော ကိလေသာရှိသော အရိယာပုဂ္ဂိုလ်တို့ကို ဣမေ ဤအရိယာပုဂ္ဂိုလ်တို့သည် ဒိဗ္ဗစက္ခုဏာ ဒိဗ္ဗစက္ခု ပညာဉာဏ်ဖြင့် ဧတေ ဒေဝကာယေ ဤစည်းဝေးလာရောက်သော နတ်ဗြဟ္မာအပေါင်းတို့ကို ပဿန္တိ မြင်စွမ်းနိုင်ကြကုန်၏။ ဣတိ ဤသို့ ညတဝါ သိတော်မူ၍၊ တရော တရာ သိတော်မူရာ ထိုအခါ၌ သာသနေ ဆုံးမပဲ့ပြင် သီလ သမာဓိ ပညာ သိက္ခာသုံးပါး၌ သာသနေ ဆုံးမပဲ့ပြင်ရာ သီလ သမာဓိ ပညာ သိက္ခာသုံးပါး၌ ရတိ မွေးလျော်ကြကုန်သော သာဝကီ ဘုရားစကားကို လိုက်နာပြုကျင့်တတ်ကုန်သော တပည့်ရဟန်းတို့ကို အာမန္တယိ သိစေတော်မူပြီ။ ကိံ အာမန္တယိ အဘယ်သို့ သိစေတော်မူသနည်း။ ဘိက္ခဝော ရဟန်းတို့ ဒေဝကာယ နတ်ဗြဟ္မာအပေါင်းတို့သည် အဘိက္ခဏ္ဍာ ရှေးရှုလာရောက်ကြကုန်ပြီ။ တုံမေ သင်တို့သည် တေ ဒေဝကာယေ ထိုရှေးရှုလာရောက်သော နတ်ဗြဟ္မာအပေါင်းတို့ကို ဝိဇာနာထ ဒိဗ္ဗစက္ခု ပညာဉာဏ်ဖြင့် သိကြကုန်လော။ ဝါ သိအောင်ပြုကြကုန်လော။ Iti āmantayi ဤသို့သိစေတော်မူပြီး။ Tissa bhikkhu ထိုရဟန်းတို့သည်လည်းပဲ ဗုဒ္ဓဿ မြတ်စွာဘုရား၏ သာသနာ ဆုံးမညွှန်ကြားတဲ့ စကားတော်ကို သုတွာ ကြားရကုန်၍ သာဝတိဝ ကြားလျှင်ကြားခြင်း ထိုခဏခြင်း၌သာလျှင် တရဋ္ဌာယ ထိုဒိဗ္ဗစက္ခုပညာဖြင့် သိမြင်ခြင်းအကျိုးငှာ အာတပ္ပမကရုဏ် လုံ့လပြုကြကုန်ပြီ။ တေသာဘိက္ခုနံ ထိုလုံ့လပြုသောရဟန်းတို့အား အမနုဿာနံ နတ်ဗြဟ္မာတို့ကို ဒဿနံ မြင်စွမ်းနိုင်သော ဉာဏံ ဒိဗ္ဗစက္ခုပညာဉာဏ်သည် ပါတုရဟု ထင်ရှားစွာဖြစ်လာပြီ။ အဘိက္ခယ အချို့အချို့ကုန်သော ရဟန်းတော်တို့ကတော့ အမနုဿာနံ နတ်ဗြဟ္မာတို့၏ သဒ္ဓါတရားကို အတ္တဘုံ မြင်ကြရကုန်ပြီ။ အထ ထိုမှတပါး အဘိက္ခေ အချို့အချို့ကုန်သော ရဟန်းတော်တို့ကတော့ အမနုဿာနံ နတ်ဗြဟ္မာတို့၏ သဿံ 1000 ကို အတ္တဘုံ မြင်ကြရကုန်ပြီ။ အဘိက္ခေ အချို့အချို့ကုန်သော ရဟန်းတော်တို့ကတော့ အမနုဿာနံ နတ်ဗြဟ္မာတို့ရဲ့ သဿတိံ သဟဿာနိ 7000 တို့ကို အတ္တဘုံ မြင်ကြရကုန်ပြီ။ ဧကေ အချို့ကုန်သော ရဟန်းတော်တို့သည် သဟဿာနံ 1000 စီကုန်သော အမနုဿာနံ နတ်ဗြဟ္မာတို့၏ သဒ္ဓါတရားကို အတ္တဘုံ မြင်ကြရကုန်ပြီ။ အဘိက္ခေ အချို့အချို့ကုန်သော ရဟန်းတော်တို့ကတော့ အနန္တံ ရာထောင်အပြည့် အပိုင်းအခြားမရှိတဲ့ နတ်ဗြဟ္မာအပေါင်းကို အတ္တဘုံ မြင်ကြရကုန်ပြီ။ ကတမ ဘယ်ကြောင့် အနန္တံ ရာထောင်အပြည့် အပိုင်းအခြားမရှိတဲ့ နတ်ဗြဟ္မာတို့ကို အတ္တဘုံ မြင်ကြရကုန်သနည်း။ ယသမာ အကြည်အကြောင်းကြောင့် သဗ္ဗ လုံးစုံကုန်သော ဒိသ အရပ်မျက်နှာတို့သည် ခုဒ္ဓါ နတ်ဗြဟ္မာတို့ဖြင့် ပျံ့နှံ့ပြည့်နှံ့ကုန်သည် အဟုန် ဖြစ်ကုန်ပြီ။ အရပ်မျက်နှာတိုင်း အရပ်မျက်နှာတိုင်းမှာ နတ်ဗြဟ္မာတွေ ပြည့်နှံ့နေတယ်တဲ့။ တသမာ ထိုအကြောင်းကြောင့် အနန္တံ ရာထောင်အပြည့် အပိုင်းအခြားမရှိတဲ့ နတ်ဗြဟ္မာအပေါင်းတွေကို အတ္တဘုံ မြင်ကြရကုန်ပြီ။ စက္ခုမ ဗုဒ္ဓဓမ္မ သမန္တနှင့် ဉာဏဒိဗ္ဗ ငါးဖြာသော ဉာဏ်မျက်စိရှိတော်မူသော သတ္ထာ မြတ်စွာဘုရားသည် တင်္စ သဗ္ဗံ ထိုရဟန်းတို့ တစ်ဦးစီ တစ်ဦးစီ မြင်အပ်သော နတ်ဗြဟ္မာလုံးစုံကိုလည်း အဘိညာယ ထူးသောဉာဏ်ဖြင့် သိတော်မူ၍ ဝဝဋ္ဌိတွာန လက်ဝါးအပြင် အရေးထင်သို့ မျက်မြင်တတ်အပ် သတ်မှတ်ပိုင်းခြားတော်မူပြီး၍ အဝိက္ခိတွာန ဉာဏ်စက္ခုဖြင့် ရှုကြည့်သုံးသပ်ဆုံးဖြတ်တော်မူ၍ တတော တရာ သတ်မှတ်ပိုင်းခြားပြီးရာ ထိုအခါ၌ သာသနီ ဆုံးမပဲ့ပြင်ရာ သီလ သမာဓိ ပညာ သိက္ခာသုံးပါး၌ ရတိ မွေးလျော်ကြကုန်သော သာဝကေ ဘုရားစကားကို လိုက်နာပြုကျင့်တတ်ကုန်သော ရဟန်းတို့ကို အာမန္တယိ သိစေတော်မူပြန်ပြီ။ ကိံ အာမန္တယိ အဘယ်သို့ သိစေတော်မူပြန်သနည်း။ ဘိက္ခဝေါ ရဟန်းတို့ ဒေဝကာယ နတ်ဗြဟ္မာအပေါင်းတို့သည် အဘိက္ခန္တာ ရှေးရှုရောက်လာကြကုန်ပြီ။ တုံ မေ သင်တို့သည် တေ ဒေဝကာယေ ထိုရှေးရှုရောက်လာကြကုန်သော နတ်ဗြဟ္မာအပေါင်းတို့ကို ဝိဇာနာထ ဒိဗ္ဗစက္ခု အဘိညာဉာဏ်ဖြင့် သိကြကုန်လော့။ ဝါ သိအောင်ပြုကြကုန်လော့။ ဝါ ကြည့်ရှုကြကုန်လော့။ အဟံ ငါဘုရားသည် တေ ဒေဝကာယေ အဟံ ငါဘုရားသည် ယေ ဒေဝကာယေ ယင်းသည့် နတ်ဗြဟ္မာအပေါင်းတို့ကို ကိရာဟိ ထင်ရှားသော စကားအသံတို့ဖြင့် အနုပုဗ္ဗသော အစဉ်အားဖြင့် ကိဿယိသာမိ ထုတ်ဖော်ကြွေးကြော်ဟောပြတော်မူပါရန်။ သတ္တသဟဿ အရေအတွက်အားဖြင့် 7000 တန်းရှည်ရှိကုန်သော ဘုံမှာ မြေ၌နေကုန်သော ဝါ မြေနှင့်ဆက်သော နေရာရှိကုန်သော ဣဒ္ဓိမန္တော နတ်၌ဖြစ်သော ကြီးသောတန်ခိုးနှင့် ပြည့်စုံကြကုန်သော ဇုတိမန္တော လွန်စွာတောက်ပသော အရောင်ဝါ အာနုဘော်နှင့် ပြည့်စုံကြကုန်သော ဝဏ္ဏဝန္တော လွန်ကဲတင့်တယ်သော ကိုယ်အဆင်းနှင့်လည်း ပြည့်စုံကြကုန်သော Jātadīno များသော ချမ်းရန်ကျော်စောနှင့်လည်း ပြည့်စုံကြကုန်သော Tiyyakkha ယက္ခနွယ်ရိုးစံမျိုး၌ ဖြစ်ကုန်သော ထိုနတ်ဘီလူတို့သည် Modamānā နှစ်သက်ရွှင်လန်းဝမ်းမြောက်ကြကုန်လျက် vanaṃ ဣမဝံ တောကြီးထဲသို့ bhikkhūnaṃ ရဟန်းတော်တို့၏ samīpaṃ အနီးသို့ vā အထံသို့ abhikkāmuṃ ရှေးရှုလာရောက်ကြကုန်မည်။ Sātāgirā သာတာဂိရိတောင်၌နေကုန်သော tisahassā အရေအတွက်အားဖြင့် 3000 အတိုင်းရှိကုန်သော nānattavaṇṇino ညိုရွှေဖြူနီစသည် ကွဲပြားခြားနားသောသဘောရှိသော အဆင်ရှိကုန်သော iddhimanto ကြည်သောတန်ခိုးနှင့်လည်းပဲ ပြည့်စုံကြကုန်သော jutimanto လွန်စွာတောက်ပသော အရောင်အဝါအာနုဘော်နှင့်လည်း ပြည့်စုံကြကုန်သော vaṇṇavanto လွန်ကဲတင့်တယ်သော ကိုယ်အဆင်းနှင့်လည်း ပြည့်စုံကြကုန်သော yasassino များသော ချမ်းရန်ကျော်စောနှင့်လည်း ပြည့်စုံကြကုန်သော tiyyakkha ယက္ခနွယ်ဆက် ထိုသည့်နတ်တို့သည် modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ ရဟန်းတော်တို့၏ samīpaṃ ထံပါသို့ bhikkhūnaṃ samīpaṃ ရဟန်းတော်တို့ရဲ့ ပေါင်းစုစည်းဝေးရာဖြစ်တဲ့ vanaṃ ဣမဝံ တောကြီးထဲသို့ bhikkhūnaṃ dassanatthāya ရဟန်းတော်တို့ကို ဖူးမြင်ဖို့အတွက် abhikkāmuṃ ရှေးရှုလာရောက်ကြကုန်မည်။ Iti ဤသို့ vā ဤဆိုအပ်ပြီးသော 700 ဤဆိုအပ်ပြီးသော 7000 တစ်ရက် 6000 တစ်ရက် 3000 တစ်ရက်ဟူသောနည်းဖြင့် soḷasasahassā 16000 အရေအတွက်ရှိကုန်သော nānattavaṇṇino ညိုရွှေဖြူနီစသည် ကွဲပြားခြားနားသောသဘောရှိသော အဆင်းရှိကုန်သော iddhimanto jutimanto vaṇṇavanto yasassino တန်ခိုးလည်းကြီးတယ်၊ တောက်ပတဲ့ အရောင်အဝါလည်းရှိတယ်။ လွန်ကဲတင့်တယ်သော ကိုယ်အဆင်းနဲ့လည်းပဲ ပြည့်စုံတယ်။ အချမ်းရန်ကျော်စောတွေလည်း များတယ်။ Iti yakkha ယက္ခနွယ်ဆက် ထိုသည့်နတ်တို့သည် modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ samīpaṃ ရဟန်းတော်တို့ ပေါင်းစုံစည်းဝေးရာဖြစ်သော vanaṃ ဣမဝံ တောကြီးထဲသို့ bhikkhūnaṃ dassanatthāya ရဟန်းတော်တို့ကို ဖူးမြင်ဖို့ရန်အတွက် abhikkāmuṃ ရှေးရှုလာရောက်ကြကုန်ပြီ။ Vessāmittā ဝေဿမိတ္တတောင်၌နေကုန်သော pañcasatā 500 အရေအတွက်ရှိကုန်သော nānattavaṇṇino ညိုရွှေဖြူနီစသည် ကွဲပြားခြားနားသောသဘောရှိသော အဆင်းရှိကုန်သော iddhimanto jutimanto vaṇṇavanto yasassino တန်ခိုးလည်းကြီးတယ်၊ လွန်စွာတောက်ပသော အရောင်အဝါအာနုဘော်နှင့်လည်း ပြည့်စုံတယ်။ လွန်ကဲတင့်တယ်သော ကိုယ်အဆင်းနှင့်လည်း ပြည့်စုံတယ်။ အချမ်းရန်ကျော်စောတွေနှင့်လည်း များစွာပြည့်စုံကြတယ်။ Yakkhā ယက္ခနွယ်ရိုးနတ်မျိုးတို့သည် bhikkhūnaṃ samīpaṃ vanaṃ ရဟန်းတော်တို့ ပေါင်းစုစည်းဝေးရာဖြစ်တဲ့ ဣမဝံ တောကြီးထဲသို့ bhikkhūnaṃ dassanatthāya ရဟန်းတော်တို့ကို ဖူးမြင်ဖို့ရန်အတွက် abhikkāmuṃ ရှေးရှုလာရောက်ကြကုန်မည်။ Rājagahaṃ ကော ရာဇဂိုဏ်ကြီးရဲ့အနီးမှာနေတဲ့ yakkho အကြီးအမှူးနတ်ဘီလူကလည်းပဲ Kumbhīro သူ့ရဲ့နာမည်ဟာ ဂုံဘီရအမည်ရှိသည် အဟောတိ ဖြစ်ပြီ။ Vepulo ဝေပုလတောင်သည် Assa yakkhassa ထိုဂုံဘီရနတ်ဘီလူ၏ nivesanaṃ နေရာအရပ်သည် အဟောတိ ဖြစ်ပြီ။ Yakkhānaṃ နတ်ဘီလူတို့၏ bhiyyo satasahassaṃ 100000 ထက်လွန်သော အရေအတွက်သည် nāyakā ထိုဂုံဘီရနတ်ဘီလူသို့ pahīrupāsati ဆည်းကပ်ခစားလေ၏။ Kumbhīro ဂုံဘီရအမည်ရှိသော rājagahaṃ ကော ရာဇဂိုဏ်ကြီးအနီး၌နေသော သောဘိ yakkho ထိုနတ်ဘီလူသည်လည်း saparivāro အခြံအရံနှင့်တကွ Bhikkhūnaṃ samitiṃ vanaṃ. ရဟန်းတော်တို့ ပေါင်းစုစည်းဝေးရာဖြစ်တဲ့ ဟိမဝန္တောကြီးထဲသို့ dassanāya ရဟန်းတော်တို့ကို ဖူးမြင်ဖို့ရန်အတွက် ဟိမဝန္တောကြီးထဲသို့ āgā ရှေးရှုလာရောက်ကြကုန်ပြီ။ Dhataraṭṭho ဒတ္တရတ္တမည်ရှိတဲ့ ရာဇာနတ်မင်းကြီးကလည်းပဲ purimaṃ မြင်းမိုရ်တောင်ရဲ့ အရှေ့ဘက်ဖြစ်တဲ့ ဒိသဉ္ဇအရပ်မျက်နှာကိုလည်း အရပ်မျက်နှာမှာ နေလေ့ရှိတဲ့ နတ်အပေါင်းတို့ကိုလည်းပဲ padādāti တာဝန်ယူကျုံး ဆုံးမရ၏။ So rājā ထိုဒတ္တရတ္တနတ်မင်းသည် gandhabbānaṃ ကျွန်းကြီးလေးသွယ် ကျွန်းငယ်များစွာ လေးမျက်နှာအရပ်၌ နေကုန်သော ဂန္ဓဗ္ဗနတ်ဟူသမျှတို့၏ adhipati အကြီးအမှူး ဦးစီးခေါင်းဆောင်ဖြစ်သော yasassi များသော ချမ်းရန်ကျော်စောနှင့် ပြည့်စုံသော မဟာရာဇနတ်မင်းကြီးတစ်ပါးပါပေသည်။ Tassa mahārājassa ထိုဒတ္တရတ္တနတ်မင်းကြီး၏ bahavo များကုန်သော indanāmā ဣန္ဒဟူသော အမည်ရှိကုန်သော vātayasmiṃ အရပ်မြေနှင့်တူသော အမည်ရှိကုန်သော mahabbalā ကြီးသောခွန်အားနှင့် ပြည့်စုံကုန်သော iddhimanto နတ်၌ဖြစ်သော ကြီးသောတန်ခိုးနှင့်လည်း ပြည့်စုံကုန်သော jutimanto လွန်စွာတောက်ပသော အရောင်မှ အာနုဘော်နှင့်လည်း ပြည့်စုံကုန်သော vaṇṇavanto လွန်ကဲတင့်တယ်သော ကိုယ်အဆင်းရှိကုန်သော yasassino များသော ချမ်းရန်ကျော်စောနှင့်လည်း ပြည့်စုံကြကုန်သော puttāpi သားတော်တို့သည်လည်း modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ ရဟန်းတို့၏ samitiṃ ပေါင်းကုန် dassanāya ဖူးမြင်ခြင်းငှာ vanaṃ ဟိမဝန္တောကြီးထဲသို့ abhikkāmuṃ ရှေးရှုလာရောက်ကြကုန်ပြီ။ Virūḷho ဝိရူဠအမည်ရှိသော ရာဇာနတ်မင်းကြီးကလည်းပဲ dakkhiṇaṃ မြင်းမိုရ်တောင်၏ တောင်ဘက်ဖြစ်သော taṃ ဒိသဉ္ဇ ထိုအရပ်မျက်နှာကိုလည်း pasāsati တာဝန်ယူကျုံး ဆုံးမရ၏။ So rājā ထိုဝိရူဠနတ်မင်းကြီးသည် kumbhaṇḍānaṃ ကျွန်းကြီးလေးသွယ် ကျွန်းငယ်များစွာ လေးမျက်နှာအရပ်၌နေကုန်သော ကုမ္ဘဏ္ဍနတ်ဟူသမျှတို့၏ adhipati အကြီးအမှူး ဦးစီးခေါင်းဆောင်ဖြစ်သော yasassi များသော ချမ်းရန်ကျော်စောနှင့် ပြည့်စုံသော မဟာရာဇနတ်မင်းကြီးတစ်ပါးပါပေသည်။ Tassa mahārājassa ထိုဝိရူဠနတ်မင်းကြီး၏ bahavo များကုန်သော indanāmā ဣန္ဒဟူသော အမည်ရှိကုန်သော သိကြားမင်းကြီးရဲ့ အမည်နှင့်တူသော အမည်ရှိကုန်သော mahabbalā ကြီးသောခွန်အားရှိကုန်သော iddhimanto jutimanto vaṇṇavanto yasassino ကြီးသောတန်ခိုးနှင့်လည်း ပြည့်စုံတယ်။ လွန်စွာတောက်ပသော အရောင်ဝါအာနုဘော်နှင့်လည်း ပြည့်စုံတယ်။ လွန်ကဲတင့်တယ်သော အဆင်းနှင့်လည်း ပြည့်စုံတယ်။ များသော ချမ်းရန်ကျော်စောနှင့်လည်း ပြည့်စုံကြကုန်သော puttāpi သားတော်တို့သည်လည်း modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ ရဟန်းတော်တို့၏ samitiṃ ပေါင်းကို dassanāya ဖူးမြင်ဖို့ငှာ vanaṃ ဟိမဝန္တောကြီးထဲသို့ abhikkāmuṃ ရှေးရှုလာရောက်ကြကုန်ပြီ။ Virūpakkho ဝိရူပက္ခအမည်ရှိတဲ့ ရာဇာနတ်မင်းကြီးသည် pacchimaṃ မြင်းမိုရ်တောင်၏ အနောက်ဘက်ဖြစ်သော ဒိသဉ္ဇအရပ်မျက်နှာကိုလည်း va အရပ်မျက်နှာ၌နေလေ့ရှိသော နတ်အပေါင်းကိုလည်း pasāsati တာဝန်ယူကျုံး ဆုံးမရ၏။ So rājā ထိုဝိရူပက္ခနတ်မင်းကြီးသည် nāgānañca ကျွန်းကြီးလေးသွယ် ကျွန်းငယ်များစွာ လေးမျက်နှာအရပ်၌နေကုန်သော နတ်နဂါးဟူသမျှတို့၏ adhipati အကြီးအမှူး ဦးစီးခေါင်းဆောင်ဖြစ်သော yasassi mahārājā များသော ချမ်းရန်ကျော်စောတို့နှင့် ပြည့်စုံသော နတ်မင်းကြီးတစ်ပါးပါပေတည်း။ Tassa mahārājassa ထိုဝိရူပက္ခနတ်မင်းကြီး၏ bahavo များကုန်သော indanāmā ဣန္ဒဟူသော အမည်ရှိကုန်သော မဟာဗလ ကြီးသောခွန်အားနှင့်လည်း ပြည့်စုံကုန်သော iddhimanto ဇူတိမန္တော ဝဏ္ဏဝံသော ရသေ့သည်နော နတ်၌ဖြစ်သော ကြီးသောတန်ခိုးနှင့်လည်း ပြည့်စုံတဲ့ လွန်စွာတောက်ပသော ရောင်ဝါအနုဘော်နှင့်လည်း ပြည့်စုံတဲ့ လွန်ကဲတင့်တယ်သော ကိုယ်ဆင်းနှင့်လည်း ပြည့်စုံတဲ့ အချမ်းရံကျော်စောတွေလည်းပဲ များစွာပြည့်စုံတဲ့ puttapi သားတော်တို့သည်လည်း modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ samitiṃ ရဟန်းတော်တို့ရဲ့အပေါင်းကို dassanāya ဖူးမြင်ဖို့အတွက် vanaṃ ဤမဟာဝုန်းတောကြီးထဲသို့ abhikkāmuṃ ရှေးရှုလာရောက်ကြကုန်မည်။ Kuvero ကုဝေရမည်ရှိသော rājā နတ်မင်းကြီးသည် uttaraṃ မြင်းမိုရ်တောင်၏မြောက်ဘက်ဖြစ်သော taṃ disañca ထိုအရပ်မျက်နှာကိုလည်း vā ထိုအရပ်မျက်နှာ၌နေလေ့ရှိသော နတ်အပေါင်းကိုလည်း pasāsati တာဝန်ယူကျုံးဆုံးမရ၏။ So rājā ထိုကုဝေရနတ်မင်းကြီးသည် yakkhānañca ကျွန်းကြီးလေးသွယ် ကျွန်းငယ်များစွာ လေးမျက်နှာအရပ်၌နေကုန်သော နတ်ဘီလူတို့၏လည်း adhipati အကြီးအမှူး ဦးစီးခေါင်းဆောင်ဖြစ်သော yasassi များသော ချမ်းရံကျော်စောနှင့်ပြည့်စုံသော mahārājā နတ်မင်းကြီးတစ်ပါးပါပေတည်း။ Tassa mahārājassa ထိုကုဝေရနတ်မင်းကြီး bahavo များကုန်သော indanāmā ဣန္ဒဟူသောအမည်ရှိကုန်သော mahabbalā ကြီးသောခွန်အားရှိကုန်သော iddhimanto ဇူတိမန္တော vaṇṇavanto yasassino တန်ခိုးလည်းကြီးတဲ့ လွန်စွာတောက်ပသော ရောင်ဝါအနုဘော်နှင့်လည်းပြည့်စုံတဲ့ လွန်ကဲတင့်တယ်သော ကိုယ်ဆင်းနှင့်လည်းပြည့်စုံတဲ့ yasassino များသော ချမ်းရံကျော်စောနှင့်လည်းပြည့်စုံကြကုန်သော puttāpi သားတော်တို့သည်လည်း modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ samitiṃ dassanāya ရဟန်းတော်တို့ရဲ့အပေါင်းကို ဖူးမြင်ဖို့ငှာ vanaṃ ဤမဟာဝုန်းတောကြီးထဲသို့ abhikkāmuṃ ရှေးရှုလာရောက်ကြကုန်မည်။ Purimaṃ မြတ်စွာဘုရား၏အရှေ့ဘက်ဖြစ်သော disā မဟာဝုန်းတောမှစ၍ဤစကြဝဠာဆုံးတိုင်အောင် ပိုင်းခြားအပ်သောအရပ်၌ ṭhito အပြည့်အကျယ်ရပ်တည်နေသော koṭisatasahassa gandhabbaparivāro ကုဋေတစ်သိန်းရှိသော ဂန္ဓဗ္ဗနတ်အခြံအရံရှိသော Dhataraṭṭho ca တစ်သောင်းသော စကြဝဠာမှလာသော တစ်သောင်းသော ဒသရထနတ်မင်းကြီးအပေါင်း၎င်း၊ Dakkhiṇena မြတ်စွာဘုရား၏တောင်ဘက်ဖြစ်သော disāya မဟာဝုန်းတောမှစ၍ဤစကြဝဠာဆုံးတိုင်အောင် ပိုင်းခြားအပ်သောအရပ်၌ ṭhito ပြည့်ကျပ်ရပ်တည်နေသော koṭisatasahassa kumbhaṇḍaparivāro ကုဋေတစ်သိန်းရှိသော ကုမ္ဘဏ္ဍနတ်အခြံအရံရှိသော Virūḷhako ca တစ်သောင်းသော စကြဝဠာမှလာသော တစ်သောင်းသော ဝိရူဠနတ်မင်းကြီးအပေါင်း၎င်း၊ Pacchimena မြတ်စွာဘုရား၏အနောက်ဘက်ဖြစ်သော disāya မဟာဝုန်းတောမှစ၍ဤစကြဝဠာအဆုံးတိုင်အောင် ပိုင်းခြားသောအရပ်၌ ṭhito အပြည့်အကျပ်ရပ်တည်၍နေသော koṭisatasahassa nāgaparivāro ကုဋေတစ်သိန်းရှိသော နတ်နဂါးအခြံအရံရှိသော Virūpakkho ca တစ်သောင်းသော စကြဝဠာမှလာသော တစ်သောင်းသော ဝိရူပက္ခနတ်မင်းကြီးအပေါင်း၎င်း၊ Uttaraṃ မြတ်စွာဘုရား၏မြောက်ဘက်ဖြစ်သော disā မဟာဝုန်းတောမှစ၍ဤစကြဝဠာဆုံးတိုင်အောင် ပိုင်းခြားအပ်သောအရပ်၌ ṭhito အပြည့်အကျပ်ရပ်တည်နေသော koṭisatasahassa yakkhaparivāro ကုဋေတစ်သိန်းရှိသော နတ်ဘီလူအခြံအရံရှိသော Kuvero ca တစ်သောင်းသော စကြဝဠာမှလာသော တစ်သောင်းသော ကုဝေရနတ်မင်းကြီးများအပေါင်း၎င်း၊ Iti ဤသို့ sattāro လေးယောက်စီ လေးယောက်စီ ဖြစ်ကုန်သော တေ mahārājā ထိုအားလုံးစုပေါင်း၍ 40000 သောနတ်မင်းကြီးတို့သည် samantā ထက်ဝန်းခြင်းပတ်ပတ်လည် စကြဝဠာတိုက် 10000 မှ āgantvā လာကြကုန်၍ caturo လေးဘက်ကုန်သော ṭhitā မြတ်စွာဘုရား၏ ထက်ဝန်းခြင်းပတ်ပတ်လည်အရပ်တို့၌ daddallamānā တောင်ထိပ်မီးဘက်မှလွန်စွာထွန်းတောက်တင်တဲခြင်းသို့ရောက်ကုန်သည်ဖြစ်၍ Kāpilavatthave ဝနေ ကပိလဝတ်ပြည်အနီး ကြီးစွာသောတောအုပ်၌ tiṭṭhanti တည်လာကုန်မည်။ Tesaṃ mahārājānaṃ ထိုနတ်မင်းကြီးတို့ရဲ့ māyāvino မိမိအပြစ်ကိုဖုံးကွယ်ဝှက်ထားခြင်းဆိုတဲ့ မျက်လှည့်အတတ်နှင့်တူသောသဘောရှိကုန်သော Vamsatikā မျက်မှောင်မျက်ကွယ်နှစ်သွယ်မခြား မျက်မှောင်မျက်ကွယ်နှစ်သွယ်မခြား ဥဘကုအားဖြင့် လှည့်စားလိမ်လည်ခြင်းရှိကုန်သော taṭṭha အသွင် သန္တာ ပုံစံတုပြု၍ ကောက်ကျစ်စဉ်းလဲတတ်ကုန်သော dāsā ကျေးကျွန်တို့သည် āguṃ လာကြကုန်မည်။ Te dāsā ထိုကျေးကျွန်တို့သည် māyā မိမိရဲ့အပြစ်ကိုဖုံးကွယ်ဝှက်ထားခြင်းဆိုတဲ့ မျက်လှည့်အတတ်နှင့်တူသောသဘောကို ekaṃ ပြုနိုင်ကြကုန်သည်ကြီးသာလျှင် honti ဖြစ်ကုန်၏။ Ettha dāsesu ဤကျေးကျွန်တို့တွင် eko တစ်မျိုးကား kuṭeṇḍu ကုဋေန္ဓုပါတဲ့။ Eko veṭeṇḍu တစ်ဦးကတော့ တစ်မျိုးကတော့ ဝိတေန္ဓုတဲ့။ Eko viṭussa တစ်မျိုးကတော့ ဝိတုဿ။ Eko viṭuṭo တစ်မျိုးကတော့ ဝိတုတအမည်ရှိပါတယ်။ Taw ထိုဝိတုတအမည်ရှိတဲ့ကျေးကျွန်က saha ထိုကျွန်တို့နှင့်အတူတကွ တစ်ပေါင်းတွဲ āgato လာပြီ။ Eko candano တစ်မျိုးကတော့ စန္ဒနအမည်ရှိတယ်။ Eko kāmaseṭṭho တစ်မျိုးကတော့ ကာမသေတ္တအမည်ရှိတယ်။ Eko kinnughaṇḍu တစ်မျိုးကတော့ ကိန္နဂန္ဓုပါတယ်။ Eko nighaṇḍu တစ်မျိုးက နိဂန္ဓုအမည်ရှိတယ်။ Panādo ပဏာဒအမည်ရှိသော gandhabbo rājā ca ဂန္ဓဗ္ဗနတ်မင်းသည်လည်းကောင်း၊ opamañño ဩပမညအမည်ရှိသော gandhabbo rājā ca ဂန္ဓဗ္ဗနတ်မင်းသည်လည်းကောင်း၊ devasūto နတ်ပြည်တို့၌ ရထားထိန်းဟူ၍ ကျော်စောထင်ရှားသော mātali မာတလိလို့ခေါ်တဲ့ gandhabbo rājā ca ဂန္ဓဗ္ဗနတ်မင်းသည်လည်းကောင်း၊ cittaseno စိတ္တဟူသောအမည်၊ sena ဟူသောအမည်၊ cittasena ဟူသောအမည်ရှိသော gandhabbo rājā ca သုံးယောက်သော ဂန္ဓဗ္ဗနတ်မင်းသည်လည်းကောင်း၊ nalo နလအမည်ရှိတဲ့ ဟော ရှေးလူ့ဘဝမှာ ဒုထရံသေးရဲ့သားဖြစ်တဲ့ gandhabbo rājā ca ဂန္ဓဗ္ဗနတ်မင်းသည်လည်းကောင်း၊ janisabho ဇနဝသဘအမည်ရတဲ့ gandhabbo rājā ca ဂန္ဓဗ္ဗနတ်မင်းသည်လည်းကောင်း၊ pañcasikho gandhabbo rājā ca ပဉ္စသိခအမည်ရတဲ့ ဂန္ဓဗ္ဗနတ်မင်းသည်လည်းကောင်း၊ timbarū gandhabbo rājā ca တိမ်ဘရုအမည်ရတဲ့ ဂန္ဓဗ္ဗနတ်မင်းသည်လည်းကောင်း၊ suriyavacchasā သုရိယဝဿအမည်ရတဲ့ gandhabbī ca ဂန္ဓဗ္ဗနတ်သမီးသည်လည်းကောင်း၊ āgayanto တို့ကိုဖူးမြင်ဖို့အတွက် imaṃ vanaṃ တောကြီးထဲသို့ စုဝေး၍လာရောက်ကြကုန်မည်။ Ete gandhabbarājāno ca ဤသို့အမည်သရုပ်ထုတ်၍ဆိုအပ်သော ဂန္ဓဗ္ဗနတ်မင်းတို့သည်လည်းကောင်း၊ tehi rājūhi ထိုဂန္ဓဗ္ဗနတ်မင်းတို့နှင့် saddhiṃ တကွ bahū များကုန်သော iññe အမည်သရုပ်ထုတ်ဆိုအပ်သော နတ်မင်းတို့မှတပါးကုန်သော gandhabbā ဂန္ဓဗ္ဗနတ်မျိုး၌ဖြစ်ကုန်သော rājāno ca နတ်မင်းတို့သည်လည်းကောင်း၊ modamānā နှစ်သက်ရွှင်လန်းဝမ်းမြောက်ကြကုန်လျက် ဘိက္ခုနံ ရဟန်းတော်တို့ရဲ့ သမီတိန် ပေါင်းစုစည်းဝေးရာဖြစ်သော ဝနံ imaṃ vanaṃ တောကြီးထဲသို့ ဘိက္ခုနံ ရဟန်းတော်တို့ကို dassanāya ဖူးမြင်ခြင်းငှာ abhikamuṃ ရှေးရှုလာရောက်ကြကုန်မည်။ Atha ထိုမှတပါး saha tissakā ခြိမ်းခြောက်တတ်သည့်အဖြစ်ကြောင့် တစ္ဆကအမည်ရှိသော နဂါပရိသတ်နှင့်တကွ ဖြစ်ကုန်သော nāgataṃ နဂသရေအိုင်မှ နေလေ့ရှိကုန်သော nāgā နဂါတို့သည်လည်းကောင်း၊ Vetālā ဝိသာလရေအိုင်၌ နေလေ့ရှိကုန်သော nāgā နဂါတို့သည်လည်းကောင်း၊ āgū ယခု မဟာဝုံတောကြီးထဲသို့ စုဝေး၍ လာရောက်ကြကုန်ပြီ။ Kambalassatarā ကမ္ဘလဟူသော အမည်ရှိကုန်တဲ့၊ attatarā ဟူသော အမည်ရှိကုန်တဲ့ nāgā နဂါစစ်သူကြီးတို့သည် āgū လာရောက်ကြကုန်ပြီ။ Pāyāgā ပယာဂရေဆိပ်မှ နေကြကုန်သော nāgā နဂါတို့သည် ñātibhi အဆွေမျိုးဖြစ်သော အဖော်နဂါတို့နှင့် saha အတူတကွ တပေါင်းတည်း āgū လာကြကုန်ပြီ။ Yāmunā ယမုနာမြစ်မှ နေကြကုန်သော yasassino မြတ်သော ခြံရံကျော်စောနှင့် ပြည့်စုံကြကုန်သော nāgā ca နဂါတို့သည်လည်းကောင်း၊ Dhataraṭṭha ဒဌရထမြို့၌ ဖြစ်ကုန်သော yasassino မြတ်သော ခြံရံကျော်စောနှင့် ပြည့်စုံကြကုန်သော nāgā ca နဂါတို့သည်လည်းကောင်း၊ āgū လာကြကုန်ပြီ။ Eyāvano ဧရာဝတ်အမည်လို့ခေါ်တဲ့ devā ပုတ်တော နတ်သားသည် mahānāgo သိကြားမင်း၏ တပ်စီးခြင်းက လျောက်ပတ်သော ဆင်ပြောင်ကြီးနှင့်တူစွာ ဖန်ဆင်းတတ်သည့်အဖြစ်ကြောင့် မဟာနာဂဟူ၍ ခေါ်ပညတ်သမုပ္ပါဒ်သည် hoti ဖြစ်၏။ Sopi eyāvano ထိုဧရာဝတ်ဆင်အမည်တွင်သော နတ်သားသည်လည်း bhikkhūnaṃ samitiṃ vanaṃ ရဟန်းတော်တို့ ပေါင်းစုံစည်းဝေးရာဖြစ်တဲ့ ဤမဟာဝုံတောကြီးထဲသို့ āgā လာရောက်ကြကုန်ပြီ။ Dibbā နတ်၌ဖြစ်သော အာနုဘော်ရှိကြကုန်သော disā မိဝမ်းမှလည်းကောင်း၊ ဥဂုံတွင်းမှလည်းကောင်း နှစ်ကြိမ်တိုင်တိုင် ပေါက်ဖွားကြရကုန်သော pakkhi တောင်းပန်းရှိကုန်သော visuddhacakkhū ရာထောင်ယူဇနာဝေးကွာတဲ့ နဂါတို့ကိုသော်လည်း မြင်နိုင်သည်ဖြစ်၍ အလွန်စင်ကြယ်သော မျက်စိရှိကုန်သော ရေကရုဏာကျင် ဂဠုန်ငှက်တို့သည် nāgarāje မြင့်မိုရ်တောင်ကျေးနေကုန်သော ကမ္ဘလနဂါမျိုး၊ အဿတရနဂါမျိုးတို့ကို ခြံလှပ်၍ ဆိုအပ်ခဲ့ပြီးသော နဂါမင်းတို့ကို lobhabhibhūtā အစ၌ သတ်မှတ်သော လောဘသည် နှိပ်စက်အပ်ကုန်သည်ဖြစ်၍၊ sahasā အစောတလျင် ရှောင်တခင် haranti ထုတ်ဆောင်မြှောက်ချီနိုင်ကုန်၏။ Te garuḷā ထိုနဂါတို့ကို သုတ်ချီနိုင်တဲ့ ဂဠုန်တို့သည်၊ te garuḷā နဂါတို့ကို သုတ်ချီနိုင်တဲ့ ထိုဂဠုန်တို့သည် vihāyasā ကောင်းကင်ခရီးဖြင့်သာလျှင် vanaṃ ဤမဟာဝုံတောကြီးထဲသို့ issapatā ဆိုက်ရောက်ကြကုန်ပြီ။ Tesaṃ garuḷānaṃ ထိုဂဠုန်တို့အား ဂဠုန်တို့ရဲ့ cittaṃ supaṇṇā iti စင်ကြယ်ကောင်းမြတ်သော တောင်းပန်းရှိကုန်သည်အဖြစ်ကြောင့် cittaṃ supaṇṇā တို့ဟူ၍ nāmaṃ အနွတ္ထအမည်သည် ahosi ဖြစ်ပြီ။ Yasmā အခြင်းအကြောင်းကြောင့် tatra နဂါဂဠုန်မဟာဝုံဝဲ ပေါင်းစုံမိရာထိုအခါ၌ nāgarājāno နဂါမင်းတို့အား supaṇṇato ဂဠုန်ဘေးရန်မှ abhayaṃ မလန့်မကြောက်ရခြင်းသည် āsi ဖြစ်ပြီ။ Buddho မြတ်စွာဘုရားရှင်သည် nāgarājānaṃ နဂါမင်းတို့ရဲ့ supaṇṇato ဂဠုန်ထံမှ khemaṃ ဘေး၏ကုန်ခန်းခြင်းကို varaṃ ဘေးမဲ့ပေးခြင်းကို akāsi ပြုတော်မူပြီ။ Tasmā ထိုအကြောင်းကြောင့် nāgā နဂါတို့သည်လည်းကောင်း၊ supaṇṇā ဂဠုန်တို့သည်လည်းကောင်း၊ sannahi vācāhi နူးညံ့ပြေပြစ်ချစ်ဖွယ်သော စကားတို့ဖြင့် upavayantā မိတ်ရင်းဆွေရင်း အနီးချီ၍ လည်ပင်းပွေ့ဖက် လက်ချင်းရှဲ၍ နှုတ်ဆက်ပြောဆိုကြကုန်သည်ဖြစ်၍၊ Buddhaṃ ရန်သူဆင်းလျက် မေတ္တာသက်အောင် မိတ်ဆက်ပေးတော်မူသော မြတ်စွာဘုရားကိုသာလျှင် saraṇaṃ ကိုးစားမှီခိုရာကို aggheṃsu ပြုကြကုန်ပြီ။ Vajirahatthena ဝရစိန်လက်နက်လက်စွဲသော သိကြားမင်းသည် jitā စစ်ချင်းဆိုင်သမျှ အနိုင်ရအပ်ကုန်သော သ သိကြားမင်းနှင့် စစ်ခင်းတိုင်း စစ်ခင်းတိုင်းမှာ အရှုံးပေးရတဲ့ samuddaṃ သိတာ သမုဒ္ဒရာကို မှီပြီးတော့ နေတတ်ကြကုန်သော vātavata သိကြားမင်း၏ bhātaro အသုရ ကည မဲ့သူဇာကြောင့် တော်လာဆက်လာတဲ့ ညီအစ်ကိုဖြစ်ကုန်သော ယောက်ဖတော်စပ်ကြတဲ့ ete asura ဤနတ်အသုရာတို့သည် iddhimanto ကြီးသောတန်ခိုးလည်း ရှိကြပါပေကုန်၏။ Yasassino များသော အချမ်းရန်အကျော်စောနှင့်လည်း ပြည့်စုံကြပါပေကုန်၏။ Tesu asuresu ထိုနတ်အသုရာတို့သည် Kālakañjā ကာလကဉ္ဇအမည်ရှိကုန်သော မဟာဘိသမ ကြောက်ဖွယ်လှလှ ကြီးမားသောကိုယ်ရှိကုန်သော asurā ca အသုရာတို့သည်လည်းကောင်း၊ Dānaveghasa ဒါနဝေဂသအမည်ရှိကုန်သော asurā ca အသုရာတို့သည်လည်းကောင်း၊ āgatā ယခု မဟာဝေါတောကြီးထဲသို့ လာရောက်ကြကုန်ပြီ။ Vepacitti ca ဝေပစိတ္တိအမည်ရတဲ့ အသုရာသည်လည်းကောင်း၊ Sucitti ca သုစိတ္တိအမည်ရတဲ့ အသုရာသည်လည်းကောင်း၊ Pahārādo ca ပဟာရဒအမည်ရတဲ့ အသုရာသည်လည်းကောင်း၊ Namucī ca သံသရာဝဋ် မလွတ်စေတတ် မင်းမာနတ်သည်လည်းကောင်း၊ saha အတူတကွ တပေါင်းတည်း āgatā လာကြကုန်ပြီ။ Baliputtānaṃ ဗလိအမည်ရသော အသုရာမင်းကြီး၏သားတော်တို့၏ satañca အတ္ထိ 100 ရှိတဲ့ sabbe အလုံးစုံသော ဗလိအသုရာ၏ 100 သောသားတော်တို့သည် Verocanamakā မိမိတို့၏ဦးကြီးသော ရာဟုအသုရိင်၏ ဝေရောဇဟုသောအမည်ကို ယူကြကုန်သည်ဖြစ်၍၊ Balisenaṃ ဗလိအသုရာမင်းကြီးရဲ့ စစ်သည်ရဲမက်အပေါင်းကို sannajjitvā စစ်ဝတ်တန်ဆာဖြင့် ကောင်းစွာဖွဲ့စည်း၍၊ Rāhubhaddam ဦးကြီးသော ရာဟုအသုရိင်မင်းမြတ်သို့ upagamuṃ ချဉ်းကပ်ခစားကုန်၏။ Upagantvā ချဉ်းကပ်ခစားကြကုန်၍၊ te ဦးကြီးသောရှင်မြတ်၏ bhaddam ကောင်းကျိုးချမ်းသာမင်္ဂလာပေါင်းသည် hotu ဖြစ်ပါစေသတည်း။ Dāni ယခုအခါသည် te ထိုဦးကြီးသောရှင်မြတ်၏ bhikkhūnaṃ ရဟန်းတော်တို့၏ samitiṃ စည်းဝေးပေါင်းစုံရာဖြစ်သော vanaṃ ထိုမဟာဝေါတောကြီးထဲသို့ upasaṅkamitvā ချဉ်းကပ်၍၊ bhikkhusaṅghadassanāya ကိလေသာဟူ၍ မြူငွေ့မှ ကျွင်းဖြိုခွင်းဖျက်ဆီးပြီးသော အရိယာအရှင်မြတ်အပေါင်းကို ဖူးမြော်ခြင်းငှာ samayo သင့်လျောရာအချိန်ခါပါတည်း။ Iti ဤသို့ parivedituṃ စံတော်ဟု တင်ကြကုန်မည်။ Āpo devā ca အာပေါအမည်ရတဲ့ နတ်မျိုးသည်လည်းကောင်း၊ Paṭhavī devā ca ပထဝီအမည်ရတဲ့ နတ်မျိုးသည်လည်းကောင်း၊ Tejo devā ca တေဇောအမည်ရတဲ့ နတ်မျိုးသည်လည်းကောင်း၊ Vāyo devā ca ဝါယောအမည်ရတဲ့ နတ်မျိုးသည်လည်းကောင်း၊ Varuṇā ဝရုဏအမည်ရတဲ့ devā ca နတ်မျိုးသည်လည်းကောင်း၊ Vāruṇā ဝါရဏအမည်ရတဲ့ devā ca နတ်မျိုးသည်လည်းကောင်း၊ Yasasā ရသအမည်ရတဲ့ နတ်မျိုးအပေါင်းနှင့် saha အတူတကွ āgatā လာသော āgatā လာသော သောမော သောမအမည်ရှိတဲ့ devā ca နတ်မျိုးသည်လည်းကောင်း၊ tatra နတ်ဗြဟ္မာတို့၏ စည်းဝေးပေါင်းစုံရာ ထိုအခါ၌ āgamuṃ လာကြကုန်မည်။ Mettākaruṇākāyikā မေတ္တာနတ်အပေါင်း ကရုဏာနတ်အပေါင်း၌ ဖြစ်ကုန်သော yasassino များသော ချမ်းရန်ရှိကုန်သော devā နတ်တို့သည် āgū လာကြကုန်မည်။ Dasadhā 10 ပါးပြားအားဖြင့် ṭhitā တည်ကုန်သော dasa အာပေါနတ်မျိုး အစရှိသောအားဖြင့် 10 မျိုးကုန်သော sabbe ete kāyā အလုံးစုံကုန်သော ဤနတ်အပေါင်းတို့သည် nānattavaṇṇino ညိုရွှေဖြူနီစသည် ကွဲပြားခြားနားသော သဘောရှိသော အဆင်းရှိကုန်၏။ Iddhimanto jutimanto vaṇṇavanto yasassino တန်ခိုးလည်းကြီးကြပါပေကုန်တယ်၊ လွန်စွာတောက်ပသော အရောင်ဝါ အာနုဘော်နှင့်လည်း ပြည့်စုံကြပါပေကုန်တယ်။ လွန်ကဲတင့်တယ်သော ကိုယ်အဆင်းနှင့်လည်းပဲ ပြည့်စုံကြပါပေကုန်တည်း။ များသော ချမ်းရန်ကျော်စော်နှင့်လည်း ပြည့်စုံကြပါပေကုန်သည် hutvā ဖြစ်ကုန်၍ modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ samitiṃ vanaṃ ရဟန်းတော်တို့၏ ပေါင်းစုံစည်းဝေးရာဖြစ်သော ဤမဟာဝုန်းတောကြီးထဲသို့ abhikkāmuṃ ရှေးရှုလာကြကုန်ပြီ။ Veṇḍū devā ca ဝဏ္ဏု အမည်ရတဲ့နတ်ပေါင်းသည်၎င်း၊ Sahalī devā ca သာလီအမည်ရတဲ့နတ်ပေါင်းသည်၎င်း၊ Asamā devā ca အသမအမည်ရတဲ့နတ်ပေါင်းသည်၎င်း၊ duve နှစ်မျိုးကုန်သော yamā ယမကအမည်ရကုန်သော devā နတ်တို့သည်၎င်း āguṃ လာကြကုန်ပြီ။ Candassa လဗိမာန်ကို upanīthā ရှေ့နောက်နံပါးပြေးသွားမှီနေကြကုန်သော devā နတ်တို့သည် candaṃ လဗိမာန်ကို vā လနတ်သားကို puragatvā ရှေးရှုဆောင်ကြကုန်၍ vā ရှေ့ဆောင်ပြုကြကုန်၍ āguṃ လာကြကုန်ပြီ။ Suriyatta နေဗိမာန်ကို upanīthā ရှေ့နောက်နံပါးပြေးသွားမှီနေကြကုန်သော devā နတ်တို့သည် suriyaṃ နေဗိမာန်ကို vā နေနတ်သားကို puragatvā ရှေ့ဆောင်ပြုကြကုန်၍ āguṃ လာကြကုန်ပြီ။ Nakkhattanissitā ရှေ့နောက်နံပါးပြေးသွားလျက် နက္ခတ်တို့ကိုမှီနေကြကုန်သော devā နတ်တို့သည်လည်း nakkhattāni နက္ခတ်တို့ကို puragatvā ရှေ့ဆောင်ပြုကြကုန်၍ āguṃ လာကြကုန်ပြီ။ Mandavalāhakā မန္တဝလာဟကအမည်ရကုန်သော devā နတ်တို့သည် āguṃ လာကြကုန်ပြီ။ Vasūnaṃ ဝသုအမည်ရတဲ့နတ်တို့၏ seṭṭho အကြီးအမှူးဦးစီးခေါင်းဆောင်ဖြစ်၍ Vāsavo ဝါသဝအမည်လည်းရှိတဲ့ ဝါဝသုနတ်တို့ရဲ့အကြီးအမှူးဦးစီးခေါင်းဆောင်လည်းဖြစ်တဲ့ purindado ရှေးရှေးဘဝတွေမှာ ဒါနဆိုတဲ့ကုသိုလ်ကောင်းမှုကြီးကိုပြုခဲ့တဲ့အတွက်ကြောင့် Purindada လို့ခေါ်တဲ့ သက္ကောပိ သိကြားမင်းသည်လည်း āgā လာရောက်ပြီ။ Dasadhā ဆယ်ပါးပြန် vā ဆယ်ဖို့ဆယ်စုအားဖြင့် ṭhitā တည်နေကုန်သော dasavaṇḍu နတ်မျိုးအစရှိသောအားဖြင့် 10 မျိုးကုန်သော sabbe ete devakāyā ဤအလုံးစုံသောနတ်ပေါင်းတို့သည် nānattavaṇṇino ညိုရွှေဖြူနီစသည် ကွဲပြားခြားနားသောသဘောရှိသောအဆင်းရှိကုန်သည် iddhimanto jutimanto vaṇṇavanto yasassino နတ်၌ဖြစ်သောကြီးသောတန်ခိုးနှင့်လည်းပြည့်စုံကြပေကုန်တယ်။ လွန်စွာတောက်ပတဲ့အရောင်ဝါအာနုဘော်နှင့်လည်းပြည့်စုံကြပေကုန်တယ်။ လွန်ကဲတင့်တယ်တဲ့ကိုယ်အဆင်းနှင့်လည်းပဲပြည့်စုံကြတယ်။ များသောချမ်းရန်ကျော်စောနှင့်လည်းပြည့်စုံကြကုန်သည် hutvā ဖြစ်ကုန်၍ modamānā နှစ်သက်ရွှင်လန်းဝမ်းမြောက်ကြကုန်သည်ဖြစ်၍ bhikkhūnaṃ samitiṃ vanaṃ ရဟန်းတော်တို့ရဲ့ပေါင်းစုံစည်းဝေးရာဖြစ်သော ဤမဟာဝုန်းတောကြီးထဲသို့ abhikkāmuṃ ရှေးရှုလာရောက်ကြကုန်ပြီ။ Atha ထိုမှတပါး aggi sikhā မီးတောက်မီးလျှံတို့သည် jalam jalantī iva ထွန်းလင်းတောက်ပသကဲ့သို့ မီးတောက်မီးလျှံတွေထွန်းလင်းတောက်ပသလိုမျိုးတဲ့ jalam jalanto မိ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 တို့ရဲ့ကိုယ်ရောင်ကိုယ်ဝါတွေနဲ့လွန်စွာတောက်ပကြကုန်သော jalamaggī sikhāriva jalamaggi ဟူသောအမည်ထူး sikhāriva ဟူသောအမည်ထူးလည်းရှိကြကုန်သော jala ဟူသောအမည်ထူး aggi ဟူသောအမည်ထူး sikhāriva ဟူသောအမည်ထူးလည်းရှိကြကုန်သော tābhū devā ca တာဘူဟူသောအမည်ရှိကြကုန်သောနတ်တို့သည်လည်း āguṃ လာကြကုန်ပြီ။ Ummāpupphanibhāsino နှမ်းချက်ပွင့်ပန်းမှလွန်စွာညိုသောအဆင်းရှိကုန်သည်ဖြစ်၍ အချို့အချို့ ummāpuppha အမည်ထူးရကုန်သော Ariṭṭhakā devā ca အရိတ္တကဟုသော မြေထုရှိကြကုန်သော နတ်တို့သည်လည်းကောင်း၊ Rojā devā ca ရောဇအမည်ရကုန်သော နတ်တို့သည်လည်းကောင်း၊ āguṃ လာကြကုန်ပြီ။ Varuṇā devā ca ဝရုဏအမည်ရကုန်သော နတ်တို့သည်လည်းကောင်း၊ Sahadhammā devā ca သဟဓမ္မအမည်ရကုန်သော နတ်တို့သည်လည်းကောင်း၊ Issotā devā ca ဣဇောတအမည်ရကုန်သော နတ်တို့သည်လည်းကောင်း၊ Anīsakā devā ca အနီဇဂအမည်ရကုန်သော နတ်တို့သည်လည်းကောင်း၊ Thūleyarucirā devā ca သုလေယဟုသော အမည်ရှိသော နတ်ရုစိ၊ ရုစိရဟုသော အမည်ရှိသော နတ်တို့သည်လည်းကောင်း၊ Thūleyarucirā devā ca သုလေယဟုသော အမည်ရှိသောနတ်၊ ရုစိရဟုသော အမည်ရှိသော နတ်တို့သည်လည်းကောင်း၊ āguṃ လာကြကုန်ပြီ။ Vātavaṇṇevino ဝါသဝနေတိ အမည်ရှိကုန်သော devā ca နတ်တို့သည်လည်းကောင်း၊ āguṃ လာကြကုန်ပြီ။ Dāsadatta 10 ပါးပြားဖြင့် ဝါဆယ်ဖို့ဆယ်ဆူအားဖြင့် ṭhitā တည်နေကုန်သော Dasadahā နတ်မျိုးအစရှိသောအားဖြင့် 10 မျိုးကုန်သော sabbe ete devā ဤအလုံးစုံသော နတ်တို့သည် nānattavaṇṇino ညိုရွှေဖြူနီစသည် ကွဲပြားခြားနားသော သဘောရှိသော အဆင်းရှိကုန်သည်။ Iddhimanto jutimanto vaṇṇavanto yasassino ကြီးသောတန်ခိုးနှင့်လည်း ပြည့်စုံကြကုန်သည်။ လွန်စွာတောက်ပသော အရောင်ဝါ အာနုဘော်နှင့်လည်း ပြည့်စုံကြကုန်သည်။ လွန်ကဲတင့်တယ်သော ကိုယ်အဆင်းနှင့်လည်း ပြည့်စုံကြကုန်သည်။ များသော ချမ်းရံကျော်စောနှင့်လည်း ပြည့်စုံကြကုန်သည်။ Hottvā ဖြစ်ကုန်၍ modamānā နှစ်သက်ရွှင်လန်းဝမ်းမြောက်ကြကုန်သည်ဖြစ်၍၊ bhikkhūnaṃ samitiṃ vanaṃ ရဟန်းတော်တို့၏ ပေါင်းစုံစည်းဝေးရာဖြစ်သော ဤမဟာဝုင်တောကြီးထဲသို့ abhikkāmuṃ ရှေးရှုလာရောက်ကြကုန်မည်။ Atha ထိုမှတပါး Samānā samānā အမည်ရကုန်သော နတ်တို့သည်လည်းကောင်း၊ mahāsamānā မဟာသမဏအမည်ရကုန်သော နတ်တို့သည်လည်းကောင်း၊ mānusā မာနုဿအမည်ရကုန်သော နတ်တို့သည်လည်းကောင်း၊ mānusuttamā မာနုသုတ္တမအမည်ရကုန်သော နတ်တို့သည်လည်းကောင်း၊ khiḍḍāpadūsikā ခိတ္တာပဒိုသိကအမည်ရကုန်သော နတ်တို့သည်လည်းကောင်း၊ āguṃ လာကြကုန်ပြီ။ Manopadūsikā မနောပဒိုသိကအမည်ရကုန်သော နတ်တို့သည်လည်း āguṃ လာကြကုန်ပြီ။ Atha ထိုမှတပါး harayo ဟရိအမည်ရသော devā ca နတ်တို့သည်လည်းကောင်း၊ lohitavāsino လောဟိတဝါစီအမည်ရကုန်သော ye devā ယင်းနတ်တို့သည် santi ရှိကုန်၏။ Te devā ca ထိုနတ်တို့သည်လည်းကောင်း āguṃ လာကြကုန်ပြီ။ Yasassino များသောချမ်းရံကျော်စောနှင့် ပြည့်စုံကြကုန်သော Pāragā devā ပါရဂဟူသော အမည်ရှိသော နတ်တို့သည်လည်းကောင်း၊ mahāpāragā devā မဟာပါရဂအမည်ရသော နတ်တို့သည်လည်းကောင်း āguṃ လာကြကုန်ပြီ။ Dasadhā 10 ပါးပြားအားဖြင့် ṭhitā တည်နေကုန်သော dasasamānā နတ်မျိုးအစရှိသောအားဖြင့် 10 မျိုးကုန်သော sabbe ete devā ဤအလုံးစုံသော နတ်တို့သည် nānattavaṇṇino iddhimanto jutimanto vaṇṇavanto yasassino ညိုရွှေဖြူနီစသည် ကွဲပြားခြားနားတဲ့ သဘောရှိသော အဆင်းနှင့်လည်း ပြည့်စုံကြကုန်သည်။ နတ်နိုင်ဖြစ်သော ကြီးသောတန်ခိုးနှင့်လည်းပဲ ပြည့်စုံကြကုန်သည်။ လွန်စွာတောက်ပသော အရောင်ဝါ အာနုဘော်နှင့်လည်း ပြည့်စုံကြကုန်သည်။ လွန်ကဲတင့်တယ်သော ကိုယ်အဆင်းနှင့်လည်းပဲ ပြည့်စုံကြကုန်သည်။ Yasassino များသောချမ်းရံကျော်စောနှင့်လည်း ပြည့်စုံကြကုန်သည်။ Hottvā ဖြစ်ကုန်၍ modamānā နှစ်သက်ရွှင်လန်းဝမ်းမြောက်ကြကုန်လျက် bhikkhūnaṃ samitiṃ vanaṃ ရဟန်းတော်တို့၏ ပေါင်းစုံစည်းဝေးရာဖြစ်သော ဤမဟာဝုင်တောကြီးထဲသို့ abhikkāmuṃ ရှေးရှုလာကြကုန်မည်။ Atha ထိုမှတပါး sukkā သုက္ကအမည်ရှိကုန်သော နတ်တို့သည်လည်းကောင်း၊ Kadamba ကဒမ္ဗ အမည်ရှိကုန်သော နတ်တို့သည်လည်းကောင်း၊ Aruṇa အရုဏ အမည်ရှိကုန်သော နတ်တို့သည်လည်းကောင်း၊ Veghanassa ဝေဃနဿ အမည်ရှိကုန်သော နတ်တို့သည်လည်းကောင်း၊ saha အတူတကွ ဝါတပေါင်းတည်း āguṃ လာကြကုန်မည်။ Pāmokkho အကြီးအမှူး ဦးစီးခေါင်းဆောင်ဖြစ်ကုန်သော ဩဒဓကချ ဩဒဓကချ အမည်ရှိကုန်သော devā နတ်တို့သည်လည်းကောင်း၊ Vessagaṇā devā ဝိဿဂဏ အမည်ရှိကုန်သော နတ်တို့သည်လည်းကောင်း၊ Tarahammatā devā သရဟမတ္တ အမည်ရှိကုန်သော နတ်တို့သည်လည်းကောင်း၊ Hāragajā devā ဟာရဂဇ အမည်ရှိကုန်သော နတ်တို့သည်လည်းကောင်း၊ yasassino များသော ချမ်းရန်ကျော်စောနှင့် ပြည့်စုံကြပါပေကုန်၏။ Yasassino များသော ချမ်းရန်ကျော်စောနှင့် ပြည့်စုံကြကုန်သော Missakā devā မိဿက အမည်ရှိကုန်သော နတ်တို့သည်လည်းကောင်း၊ āguṃ ရဟန်းတော်များ စည်းဝေးစုရုံးရာဖြစ်တဲ့ ဣမာဝံ တောကြီးထဲသို့ ရဟန်းတော်များကို ဖူးမြင်ဖို့ရန်အတွက် လာရောက်ကြကုန်ပြီ။ Yo pissumno အကြင် ပစ္စုန္ဓနတ်သည် disā မိမိရောက်ရာအရပ်မျက်နှာတိုင်း၌ devaṃ မိုဃ်းကို abhivassati ရွာသွန်းနိုင်၏။ So pissumno ca ထိုပစ္စုန္ဓအမည်ရှိတဲ့ မိုဃ်းနတ်သားသည်လည်း thanayaṃ ထစ်ချုန်း ထိန်းဟိန်းလျက် āga လာရောက်လေပြီ။ Dasaṃ 10 ပါးအပြားဖြင့် ṭhitā တည်နေကုန်သော ဒဿသုက္က နှစ်မျိုး အစရှိသော အပြင် 10 မျိုးကုန်သော sabbe ete devā sabbe ete devā ဤလုံးစုံသောနတ်တို့သည် nānattavaṇṇino ညိုရွှေဖြူနီစသည် ကွဲပြားခြားနားသောသဘောရှိသောအဆင်းရှိကုန်သည်။ Iddhimanto jutimanto vaṇṇavanto yasassino တန်ခိုးကြီးတယ်။ လွန်စွာတောက်ပတဲ့အရောင်ဝါ အနုဘောနှင့်လည်းပြည့်စုံကြတယ်။ လွန်ကဲတင့်တယ်သောကိုယ်ဆင်းနှင့်လည်းပြည့်စုံကြတယ်။ များသောချမ်းရန်ကျော်စောနှင့်လည်းပြည့်စုံကြကုန်သည် ဥဒ္ဓဝါ ဖြစ်ကုန်၏။ Modamānā နှစ်သက်ရွှင်လန်းဝမ်းမြောက်ကြကုန်သည်ဖြစ်၍၊ bhikkhūnaṃ samitiṃ vanaṃ ဤမဟာဝုန်းတောကြီးထဲသို့ bhikkhūnaṃ samitiṃ vanaṃ ရဟန်းတော်အပေါင်းတို့စည်းဝေးရာဖြစ်သော ဤမဟာဝုန်းတောကြီးထဲသို့ abhikkāmuṃ ရှေးရှုလာရောက်ကြကုန်ပြီ။ Atha ထိုမှတပါ yasassino များသောချမ်းရန်ကျော်စောရှိကုန်သော Khemiyā ca ခေမိယအမည်ရှိကုန်သော tāvatiṃsā နတ်တို့သည်လည်းကောင်း၊ tusitā ca တုတိတာဘုံ၌နေကြကုန်သောနတ်တို့သည်လည်းကောင်း၊ yāmā ca ယာမဘုံ၌နေကုန်သောနတ်တို့သည်လည်းကောင်း၊ kaṭṭhakā ca tāvatiṃsā ဘုံ၌နေကုန်သော ကဋ္ဌကအမည်ရှိကုန်သောနတ်တို့သည်လည်းကောင်း၊ lambītakā ca tāvatiṃsā ဘုံ၌နေကုန်သော လမ္ဘိတကအမည်ရှိကုန်သောနတ်တို့သည်လည်းကောင်း၊ lāmaseṭṭhā tāvatiṃsā ဘုံ၌နေကုန်သော လာမသေဋ္ဌအမည်ရကုန်သောနတ်တို့သည်လည်းကောင်း၊ jotināmā ca tāvatiṃsā ဘုံ၌နေကုန်သော ဇောတိအမည်ရှိသောနတ်တို့သည်လည်းကောင်း၊ āsavā ca tāvatiṃsā ဘုံ၌နေကုန်သော အာသအမည်ရှိသောနတ်တို့သည်လည်းကောင်း၊ nimmānaratino ca နိမ္မာနရတိဘုံ၌နေကုန်သောနတ်တို့သည်လည်းကောင်း āguṃ လာကြကုန်ပြီ။ Atha ထိုမှတပါ paranimmitā ca ပရနိမ္မိတဝသဝတ္တိဘုံ၌နေကုန်သောနတ်တို့သည်လည်း āguṃ လာကြကုန်ပြီ။ Dasadhā ဆယ်ဖို့ဆယ်စုအားဖြင့် ṭhitā တည်နေကုန်သော dasa ခေမိယနတ်မျိုးအစရှိသောအားဖြင့် 10 မျိုးကုန်သော sabbe ete devā ဤလုံးစုံသောနတ်တို့သည် nānattavaṇṇino iddhimanto jutimanto vaṇṇavanto yasassino ညိုရွှေဖြူနီစသည် ကွဲပြားခြားနားသောသဘောရှိသောအဆင်းနှင့်ပြည့်စုံကြကုန်သည်ဖြစ်၍၊ ကြီးသောတန်ခိုးလည်းရှိကြပါပေကုန်နှင့်၊ လွန်စွာတောက်ပသောရောင်ဝါအနုဘောနှင့်လည်းပြည့်စုံကြပါပေကုန်နှင့်၊ လွန်ကဲတင့်တယ်သောကိုယ်ဆင်းနှင့်လည်းပြည့်စုံကြပါပေကုန်နှင့်၊ များသောချမ်းရန်ကျော်စောနှင့်လည်းပြည့်စုံကြကုန်သည် ဟုတ်တော်ဖြစ်ကုန်၍၊ modamānā နှစ်သက်ရွှင်လန်းဝမ်းမြောက်ကြကုန်သည်ဖြစ်၍ Bhikkhūnaṃ samitiṃ vanaṃ. ရဟန်းတော်တို့ ပေါင်းစုံစည်းဝေးရာဖြစ်သော ဤမဟာဝုင်တောကြီးထဲသို့ abhikkāmuṃ ရှေးရှုလာရောက်ကြကုန်မည်။ Saddhi Āpo နတ် အစရှိသော နတ် 10 မျိုး၊ Vaṇḍu နတ် အစရှိသော နတ် 10 မျိုး၊ Tabhu နတ် အစရှိသော နတ် 10 မျိုး၊ Samāna နတ် အစရှိသော နတ် 10 မျိုး၊ Sukka နတ် အစရှိသော နတ် 10 မျိုး၊ Khemiyā နတ် အစရှိသော နတ် 10 မျိုးအားဖြင့် အမျိုး 60 ပြားကုန်သော nānattavaṇṇino အညိုအရွှေ အထွေထွေသော သဘောရှိသော အဆင်းရှိကုန်သော Sabbe ete devanikāyā ထိုထိုဆိုအပ်ခဲ့ပြီးသော အလုံးစုံသော နတ်အပေါင်းတို့သည်လည်းကောင်း၊ iññe ဆိုအပ်ပြီးသော မျိုး 60 ပြားသည် ဤစကြဝဠာ နတ်များစွာတို့မှ တစ်ပါးကုန်သော sadisā မျိုးအမည်အရည်အချင်း အဆင်းထပ်တူဖြစ်ကုန်သော Yidevā စ ယေ devā ဤစကြဝဠာမှတပါး အခြားသော ဇာတိကံ စကြဝဠာအတွင်း၌ နေကုန်သော နတ်တို့သည် santi ရှိကုန်သေး၏။ Te devā ထိုနတ်တို့သည်လည်းကောင်း nāmanvayena အမည်သို့ အစဉ်လိုက်သော အမည်အားလျော်သော အဖို့စုအားဖြင့် saha အတူတကွ ကွာ တပေါင်းတည်း āgacchuṃ လာကြကုန်ပြီ။ Kimatthaṃ ဘယ်အကျိုးငှာ āgacchuṃ လာကြကုန်သနည်း။ Pavuṭṭhajātiṃ ဝေးစွာရှောင်ခွင့် လွတ်ကင်းပြီးသော parisuddhe တည်နေရာခြင်းရှိသော vā အလုံးစုံသော ပြားဖြင့် ကျင့်သုံးအပ်ပြီးဖြစ်သော ဇာတိဒုက္ခရှိသော akhilaṃ ရာဂ ဒေါသ မောဟတည်းဟူသော ညှောက်တန်တင်းမှ ကင်းတော်မူသော oghatiṇṇaṃ သံသရာတည်းဟူသော ဝဲဩဃရေအရင်းကို ကူးခတ်လွန်မြောက်၍ ကမ်းတစ်ဖက်သို့ ရောက်တော်မူပြီးသော anāsavaṃ ခြောက်ထွာဓာတ်မှ ယိုစိတဲ့ လောဘ ဒိဋ္ဌိ မောဟတည်းဟူသော အရိအရွယ် အချွဲအဆေး ရှိတော်မမူသော ariyasaṅghaṃ ကိလေသာညစ်ကြေးမှ ကင်းဝေးစင်ကြယ်တော်မူသော ရဟန်းတော်အပေါင်းကိုလည်းကောင်း၊ oghadharaṃ ဩဃလေးဖြာ သံသရာကို ဟိုမှဘက်ရောက် လွန်မြောက်ကူးခတ်တော်မူပြီးသော nāgaṃ ယုတ်မာညစ်ကြူမကောင်းမှုကို ပြုတော်မမူတတ်သော asitātigaṃ မဲညင်သည်၏ အဖြစ်တည်းဟူသော ဆီးနှင်းမြူတိမ် သူရိန်မီးခိုး အပြစ်မျိုးကို လွှမ်းမိုးလွန်မြောက်ပြီးသော chandavā ကျက်သရေဖြင့် တင့်တယ်သော လဗိမာန်ကိုကဲ့သို့ asitātigaṃ မဲညင်သည် အဖြစ်တည်းဟူသော ကိလေသာတို့ကို လွန်မြောက်တော်မူပြီးသော dasabalambolaṃ ကျက်သရေတော်အပေါင်းဖြင့် တင့်တယ်တော်မူသော မြတ်စွာဘုရားကိုလည်းကောင်း၊ dakkhema ဖူးမြင်ကြရာကုန်လိမ့်အံ့၊ iti သို့ ကြံစည်ကြကုန်၍ etadatthaṃ ဤဘုရားကို ဖူးမြင်ရခြင်း အရိယသံဃာတော်ကို ဖူးမြင်ရခြင်း အကျိုးငှာ āgacchuṃ လာကြကုန်မည်။ Subrahmā သုဗြဟ္မာ အမည်ရှိတဲ့ ဗြဟ္မာသည်လည်းကောင်း၊ Paramatto ca ပရမတ္တ အမည်ရှိတဲ့ ဗြဟ္မာသည်လည်းကောင်း၊ iti သို့ ထွေနှစ်ယောက်ကုန်သော iddhimanto လွန်ကဲသော တန်ခိုးရှိတော်မူသော မြတ်စွာဘုရား၏ ဗုဒ္ဓသားတော်ဖြစ်ကုန်သော အရိယဗြဟ္မာတို့သည် saha အတူတကွ vā တပေါင်းတည်း āguṃ လာကြကုန်ပြီ။ Sanaṅkumāro ca သနင်္ဂုမာရ အမည်ရှိတဲ့ ဗြဟ္မာသည်လည်းကောင်း၊ Tisso တိဿ အမည်ရှိတဲ့ sopi ca ထို မောဂ္ဂလိပုတ္တ တိဿ မထေရ်ဖြစ်လာလတံ့သော ဗြဟ္မာသည်လည်းကောင်း၊ samitiṃ vanaṃ ရဟန်းတော်တို့၏ ပေါင်းစုံစည်းဝေးရာဖြစ်သော ဤမဟာဝုင်တောကြီးထဲသို့ āga လာရောက်ကြကုန်မည်။ ယမလောကနဝလက်ဆယ်ကြောင်းဖြင့် တသောင်းစကြဝဠာ ရောင်ဝါဖြန့်ခင်း ထွန်းလင်းစေနိုင်သော စွမ်းရှိကုန်သော ဗြဟ္မာကြီးတို့၏ ဘဝနောက်လိုက် ဗြဟ္မာပေါင်းတည်းဟူသော သတ္တလောကရှိကုန်သော ဗြဟ္မာကြီးတို့၏ သဟဿံ တထောင်သည် အာဂတံ လာပြီ။ ယထာ ယင်းသို့လာကြသော ဗြဟ္မာကြီးတထောင်တွင် ဧကိကော တယောက်တယောက်သော ယောမဗြဟ္မာ အကြင်ဗြဟ္မာကြီးသည် ကံစိဗြဟ္မေ ထိုတထောင်သော ဗြဟ္မာကြီးတို့မှတပါး တခြားသော ဗြဟ္မာတို့ကို အဘိတိဋ္ဌတိ အသက်အဆင်း ကျော်စောခြင်းဂုဏ်တို့ဖြင့် လွှမ်းမိုး၏တည်း။ ဥပပန္နော ပရိသန္တိ အားဖြင့် ဗြဟ္မာပြည်၌ပင်လျှင် ဖြစ်ရသည်ဖြစ်၍၊ ဇုတိမန္တော လွန်စွာတောက်ပထွန်းလင်းသော ဗြဟ္မာတို့၏ အရောင်အဝါ အာနုဘော်လည်းရှိ၏။ ပိသမကာယော နှစ်ခုသုံးခုသော မကရာတိုင်း ကာမခင်းများလောက် ကြောက်မက်စဖွယ် ကြီးကျယ်သော ကိုယ်သဏ္ဌာန်လည်းရှိပေ၏။ ရသေ့သည်များသော ခြံရံကျော်စောနှင့်လည်း ပြည့်စုံပေ၏။ ယထာ ဤဆိုအပ်ခဲ့ပြီးသော တထောင်သော ဗြဟ္မာပေါင်းတွင် ဝိသေသတော အထူးအားဖြင့် ထသ တချိတ်သော ပစ္စေကဝသဝတ္တိနော အသီးအသီး ကိုယ်စီကိုယ်စီ တပါးသော သတ္တဝါတို့ကို မိမိအလိုသို့ လိုက်စေနိုင်ကုန်သည်ဖြစ်၍၊ ဣသရာ အာဏာတန်ခိုး အစိုးရကုန်သော ဗြဟ္မာမင်းကြီးတို့သည် အာဂုံ လိုက်ပါလာရောက်ကြကုန်မည်။ စ အထူးအားဖြင့် တေသံ ထိုအာဏာတန်ခိုး အစိုးရသော ဗြဟ္မာကြီးတို့၏ မစ္ဆာတော အလယ်၌ ဟရိတော စ ဟရိတ အမည်ရတဲ့ ဗြဟ္မာကြီးသည်လည်း ပရိဝါရိတော တသိန်းသော ဗြဟ္မာတို့သည် ခြံရံအပ်သည်ဖြစ်၍၊ အာဂ လာ လိုက်ပါလာကြကုန်မည်။ အာဂ လိုက်ပါလာရောက်လေပြီ။ သာဣန္ဒြေ အကြီးအမှူး ဦးစီးခေါင်းဆောင်ပြုအပ်သော သိကြားမင်းနှင့်တကွ ဣဒ ဤဆိုအပ်ခဲ့ပြီးသော တထောင်သော ဗြဟ္မာပေါင်းတွင် ဝိသေသတော အထူးအားဖြင့် ထသ တချိတ်ကုန်သော ပစ္စေကဝသဝတ္တိနော အသီးအသီး ကိုယ်စီကိုယ်စီ တပါးသော သတ္တဝါတို့ကို မိမိအလိုသို့ လိုက်စေနိုင်ကုန်သည်ဖြစ်၍၊ ဣသရာ အာဏာတန်ခိုး အစိုးရကုန်သော ဗြဟ္မာမင်းကြီးတို့သည် အာဂုံ လိုက်ပါလာရောက်ကြကုန်မည်။ စ အထူးအားဖြင့် တေသံ ထိုအာဏာတန်ခိုး အစိုးရသော ဗြဟ္မာကြီးတို့၏ မစ္ဆာတော အလယ်၌ ဟရိတော စ ဟရိတ အမည်ရသော ဗြဟ္မာကြီးသည်လည်း ပရိဝါရိတော တသိန်းသော ဗြဟ္မာတို့သည် ခြံရံအပ်သည်ဖြစ်၍၊ အာဂ လိုက်ပါလာရောက်လေပြီ။ သာဣန္ဒြေ အကြီးအမှူး ဦးစီးခေါင်းဆောင်ပြုအပ်သော သိကြားမင်းနှင့်တကွ ဖြစ်ကုန်၍၊ အဘိက္ခန္တေ ဤမဟာဝုဏ္ဏသို့ ရှေးဦးလာရောက်ကြကုန်သော တေသဗ္ဗေ ဒေဝေ စ ထိုဆိုအပ်ကုန်ပြီးသော လုံစုံသော နတ်တို့သို့၎င်း၊ သဗြဟ္မကေ အကြီးအမှူး ဦးစီးခေါင်းဆောင်ပြုအပ်သော ဟရိတဗြဟ္မာကြီးနှင့်တကွ ဖြစ်ကုန်၍၊ အဘိက္ခန္တေ ဤမဟာဝုဏ္ဏသို့ ရှေးဦးလာရောက်ကြကုန်သော တေသဗ္ဗေ ဒေဝေ စ ထိုဆိုအပ်ပြီးသော လုံစုံသော ဗြဟ္မာတို့သို့၎င်း၊ မဟာရသေနာမ မင်းနှင့်တကွ မင်း၏စစ်သူရဲမတ်အပေါင်းသည် အဘိက္ခာမိ ရှေးဦးလာရောက်လေပြီ။ မဟာရသေနာမ မင်းနှင့်တကွ မင်း၏စစ်သူရဲမတ်အပေါင်းတို့က လွှမ်းမိုးနှိပ်စက်ဖို့ တိုက်ဖျက်ဖို့အတွက် လာရောက်ကြလေပြီ။ ဘော အိုအချင်းတို့၊ ကဏဿ မဲနက်ညစ်ဆုပ်ယုတ်သောသဘောရှိသော မာရ်၏မန္တိယံ မိုက်မဲနှုံနှေးသဘောသေးသည့်အဖြစ်ကို ဝါ မိမိအရာမဟုတ်သည်၌ အခြေအနေအကျိုးမဲ့ လုံ့လပြုပုံကို ပဿပဿထ စဉ်းစားဆင်ခြင်ရှုမြင်လှည့်ကြပါကုန်။ မဟာသေနော များသော စစ်သည်ရဲမက်တွေကို ပိုင်ဆိုင်ထားတဲ့ ကနော မဲနက်ညစ်ဆုပ်ယုတ်မာတဲ့ မာရ်သည် ဘော အိုရဲဘက်ရဲဘော်စစ်သည်တော်အပေါင်းတို့၊ တုံမေ သင်တို့သည် ဧထ လာကြကုန်လော့၊ လာကြကုန်လော့။ ဣဒံ ဒေဝမန္တလံ ယခု မဟာဝုံတောကြီးထဲမှာ စည်းဝေးနေတဲ့ အဲ့ဒီနတ်ဗြဟ္မာတွေကို gaṇhatha လက်ရမိအောင် ဖမ်းကြပါကုန်လော့။ ဖြိုခွဲကြပါကုန်လော့။ Bandhatha မပြေးနိုင်အောင် တုပ်နှောင်ဖွဲ့ချည်ကြပါကုန်လော့။ Idaṃ devamaṇḍalaṃ ဤစည်းဝေးနေတဲ့ နတ်ဗြဟ္မာအပေါင်းသည် vā ဤစည်းဝေးနေတဲ့ နတ်ဗြဟ္မာအပေါင်းကြီးကို vo သင်တို့သည် vā သင်တို့၏ rāgena ရာဂတည်းဟူသော ကျော့ကွင်းနှောင်ကြိုးဖြင့် baddhaṃ မြဲမြံတင်းကျပ်ဖွဲ့ချည်ရသည် atthu ဖြစ်ပါစေလော့။ ရာဂ လောဘ ဒေါသ မောဟဆိုတဲ့ အကုသိုလ်တရားတွေနဲ့ သူတို့ကို နှောင်ဖွဲ့လိုက်စမ်းပါတဲ့။ အစည်းအဝေးကြီး ပျက်စီးသွားအောင်ဆိုပြီးတော့ မာနက်နဲ့ မာနက်ရဲ့ စစ်သည်ရဲမက်တို့က ကြံစည်ကြတယ်။ နောက်ထပ်ဆက်ပြီးတော့ပြောတဲ့ samantā သင်တို့ရဲ့ ထက်ဝန်းကျင်ပတ်ပတ်လည်မှာ parivāretha ညီညာဖြားဖြား ဝိုင်းကြစည်းကြကုန်လော့။ ဟော ရဲဘော်ရဲဘက် သင်စစ်သည်တော်တို့တွင် ကောစီတစုံတယောက်သည်သော်လည်း ettha ဤနတ်ဗြဟ္မာပေါင်းတို့သည် kiñci တစုံတယောက်မျှကိုသော်လည်း mā muñci မလွှတ်လိုက်ပါနှင့်။ သင်တို့သူတို့ကို ရအောင်ဖမ်းကြ။ အို စစ်သည်ရဲမက်ပေါင်းတို့ အဲ့ဒီနတ်ဗြဟ္မာတွေကို ဘုရားကိုဖူးဖို့ရန် ရောက်လာကြတဲ့ နတ်ဗြဟ္မာတွေကို သံဃာကိုဖူးဖို့ရန်အတွက် ရောက်လာတဲ့ နတ်ဗြဟ္မာတွေကို ဖြိုကြ ဖျက်ဆီးကြ ဝိုင်းကြ ဖမ်းကြ နှောင်ဖွဲ့ကြလို့ ပြောနေတာ။ မာနက်က တိုက်တွန်းနေတာ။ Mā muñci သူတို့ကို မလွှတ်လိုက်နဲ့ ဖမ်းကြ ဖမ်းကြလို့။ Iti ဤသို့ pāṇinā လက်ဖြင့် talam မြေပြင်ကို āyassa ပုတ်ခတ်၍ bheravaṃ ကြောက်လန့်စေတတ်သော vā ကြောက်လန့်လောက်ရာဖြစ်သော ကြောက်စရာကောင်းတဲ့ taraṃ ကျုံဝါသံကြီးကို katvāna ပြု၍ ဘယ်လောက်ထိ ကြီးကျယ်တဲ့အသံကြီးလဲ၊ ဘယ်လောက်ထိ ကျုံဝါလိုက်တဲ့အသံကြီးလဲဆိုရင် pahūsako မိုးဦးကျကာလမှာ လေနှင့်တကွ ပြင်းပြစွာရွာသွန်းနေတဲ့ savijjuko ပြိုပြိုပြက်ပြက် တလက်လက်ထွက်နေတဲ့ လျှပ်စစ်နှင့်တကွဖြစ်သော megho မိုးသည် thanayanti yathā ကြောက်မက်ဖွယ် ထစ်ချုန်းခြိမ်းဟိန်းသကဲ့သို့ tathā အဲ့ဒီမိုးခြိမ်းသံကဲ့သို့ပဲ thanayaṃ သော မာနမင်းရဲ့ ကျုံဝါသံဖြင့် ဆူညံခြိမ်းဟိန်းလျက် tattha tasmiṃ mahāsame ထိုဘုရားရဟန္တာနတ်ဗြဟ္မာတို့ရဲ့ စည်းဝေးကြီး နဝ စည်းဝေးကြီးသို့ senaṃ မိမိ၏ ရဲဘော်ရဲဘော် စစ်သည်တော်ပေါင်းကို apesayi စေလွှတ်လေပြီ။ Tadaññā သံပေးလျက် စစ်ချီတတ်ရာ ထိုအခါ၌ sokano မက်နဲ့ညစ်ဆုပ် ထိုမာရုပ်သည် asayaṃvasī တစုံတယောက်သောသူကို မိမိအလိုသို့ မလိုက်စေနိုင်သည်။ Vā မိမိအလို၌ မိမိပင်မတည်နိုင်သောသည် hutvā ဖြစ်၍ saṅkuddho ဒေါသအမျက် ချောင်းချောင်းထွက်လျက် passū dhāvati စစ်ကိုပြန်နုတ် ဆုတ်ခွာရလေပြီ။ Iti āmantayi ဤသို့သိစေတော်မူပြီ။ စက္ခုမ ဗုဒ္ဓဓမ္မသမန္တနှင့် ဉာဏနိဗ္ဗာန်ငါးဖြာသော စက္ခုရှိတော်မူသော သတ္ထာ မြတ်စွာဘုရားသည် တဉ္စ သဗ္ဗံ ထိုမာနလုပ်ပုံအလုံးစုံကိုလည်း abhiññāya ထူးသောဉာဏ်ဖြင့် သိတော်မူ၍ vyavahitatvāna လက်ဝါးအပြင် ရေးကြောင်းထင်သို့ မျက်မြင်တတ် သတ်မှတ်ပိုင်းခြားတော်မူပြီး၍ āvakkhitatvāna ဉာဏ်စက္ခုဖြင့် ရှုကြည့်သုံးသပ်ဆုံးဖြတ်တော်မူ၍ tato တတ သတ်မှတ်ပိုင်းခြားတော်မူပြီးရာ ထိုအခါ၌ sāsane ဆုံးမပဲ့ပြင်ရာ သီလသမာဓိပညာသိက္ခာသုံးပါး၌ သီလသမာဓိပညာသိက္ခာသုံးပါးလို့ခေါ်တဲ့ သာသနာတော်မှာ ရတိ မွေးလျော်ကြကုန်သော သာဝကေ ဘုရားစကားကို လိုက်နာပြုကျင့်တတ်ကုန်သော ရဟန်းတော်တို့ကို āmantayi သိစေတော်မူပြန်ပြီ။ Kathaṃ āmantayi အဘယ်သို့သိစေတော်မူပြန်သနည်း။ Bhikkhavo ယဟန်တို့ mārasenā မာန မာန၏ ရဲမက်စစ်သည်တို့က abhikkantā ဤစည်းဝေးကြီးသို့ ရှေးရှုသူတို့ မျက်နှာမူလျက်လာကုန်ပြီ။ ဘုရားရဟန္တာနှင့်တကွ နတ်ဗြဟ္မာတွေ စည်းဝေးနေကြတဲ့ ဤမဟာဝုန်းတောကြီးထဲသို့ မာနက်နှင့် မာနက်ရဲ့ ရဲမက်စစ်သည်တော်တွေ လာကြပြီ၊ လာကြတယ်။ တုံပေ သင်တို့သည် te sabbe တို့အလုံးစုံသော မာရ်နတ်နှင့်တကွ မာရ်နတ်ရဲ့ရဲမက်စစ်သည်တို့ကို vi jānātha သိအောင်ပြုကြ သိအောင်ကြည့်ကြ။ သိကြပြီး၍ ဖလသမ္မာပတ် ခံတတ်အကွယ်အကာ လုံလောက်စွာရှိကြစေကုန်လော။ မာရ်နတ်မနှောင့်ယှက်နိုင်အောင် ခံတပ်ဖြင့်ကာကွယ်ပါ။ Iti āmantayi ဤသို့သိစေတော်မူပြီး၊ Tesa bhikkhu ထိုရဟန်းတော်တို့သည်လည်း ဗုဒ္ဓဿ မြတ်စွာဘုရား၏ သာသနာနှိုးဆော်သောအား ညွှန်ကြားဆုံးမကြောင်းစကားတော်ကို Sutvā ကြားကြရကုန်၏။ Tāvadeva ကြားလျှင်ကြားခြင်း ထိုခဏအတွင်း၌သာလျှင်၊ Tadetthāya ထိုဖလသမ္မာပတ် ခံတပ်အကွယ်အကာယူနိုင်ခြင်းအကျိုးငှာ ātappamakaruṃ လုံ့လပြုကြကုန်၏။ ရဟန္တာပုဂ္ဂိုလ်တွေက ဖလသမ္မာပတ် ခံတပ်ဖြင့်တဲ့ မာရ်နတ်မနှောင့်ယှက်နိုင်အောင် ကာကွယ်ကြကုန်ပြီ။ အဲ့ဒီခါကျတော့ Mārasenā မာရ်နတ်နှင့်တကွ မာရ်နတ်ရဲ့ရဲမက်စစ်သည်တို့က Vītarāgehi ရာဂကျော့ကွင်းမှလွတ်ကင်းပြီးသော 500 ကျော်သောအရိယာပုဂ္ဂိုလ်တို့မှာ ဝါ ရာဂကျော့ကွင်းမှလွတ်ကင်းပြီးသော 500 ကျော်အရိယာပုဂ္ဂိုလ်တို့လည်းယင် အကြီးအမှူးဦးစီးခေါင်းဆောင်ရှိသောနတ်ဗြဟ္မာတို့မှာ Pakkāmuṃ ဝေးရာရှောင်ရှားဖယ်သွားကြရကုန်မည်။ မနှောင့်ယှက်နိုင်ဘူးတဲ့။ သီလသမာဓိပညာသိက္ခာသုံးဖြာ သာသနာတော်မှာမွေးလျော်ပျော်ပိုက်စွာနေပြီးတော့ ကုသိုလ်ကောင်းမှုတွေကိုဖြည့်ကျင့်ထားတဲ့ ရဟန်းပုဂ္ဂိုလ် လူပုဂ္ဂိုလ်တို့ရဲ့သဏ္ဌာန်ထဲမှာ မာရ်နတ်မနှောင့်ယှက်နိုင်ဘူး။ မာရ်နတ်ရဲ့စစ်သည်ရဲမက်တွေမနှောင့်ယှက်နိုင်ဘူး။ ရာဂလောဘဒေါသမောဟဆိုတဲ့အကုသိုလ်တရားတွေမနှောင့်ယှက်နိုင်ဘူး။ နောက်ဆုံး အဲ့ဒီ Etaṃ vītarāgānaṃ ထိုရာဂကျော့ကွင်းလွတ်ကင်းပြီးတဲ့ 500 ကျော်သောအရိယာပုဂ္ဂိုလ်တို့၏ ဝါ ရာဂကျော့ကွင်းလွတ်ကင်းပြီးတဲ့ 500 ကျော်အရိယာပုဂ္ဂိုလ်တို့နှင့် အကြီးအမှူးဦးစီးခေါင်းဆောင်ရှိသောနတ်ဗြဟ္မာတို့၏ Lomāni lomānipi မွေးညင်းတို့ကိုသော်လည်း na iñjayuṃ မတုန်လှုပ်စေနိုင်ကြကုန်။ တနည်းအားဖြင့် ကြက်သီးမွေးညင်းများ ထခြင်းပြုတော်မမူကြကုန်။ Atha tasmiṃ kāle စစ်ကိုပြန်နုတ်ဆုတ်ခွာလျက်ထိုအခါ၌ Māro မာရ်နတ်သည် bhikkhusaṅghaṃ ဖောက်ခွဲဖျက်ဆီးရပြီးသော ကိလေသာရှိသောရဟန်းတော်အပေါင်းကို ārabbha အကြောင်းပြု၍ imaṃ gāthaṃ ဤဂါထာကို abhāsi ချီးကျူးမြတ်ဆိုတော်မူပြီ။ မာရ်နတ်ကသူ့ရဲ့ထောင်ချောက်ထဲကိုရောက်မလာတဲ့အခါကျတော့လေ ရဟန်းပရိသတ်နှင့်နတ်ဗြဟ္မာတို့ရဲ့ပရိသတ်ကိုချီးကျူးစကားဆိုတယ်။ Kathambhāsi ဘယ်သို့ဘယ်ပုံချီးကျူးမြတ်ဆိုတော်မူသနည်း။ Sabbe အလုံးစုံကုန်သော te sāvakā ထိုမြတ်စွာဘုရား၏ တပည့်သားကျော်ရဟန်းတော်တို့သည် Vijitasaṅgāmā အောင်ပွဲသဘင်ဆင်အပ်ပြီးသောစစ်မြေပြင်ရှိကြပါပေကုန်၏။ Bhayātītā လွတ်မြောက်အပ်ပြီးသော ကြောက်ခြင်းရွံ့ခြင်းထိတ်လန့်ခြင်းရှိကြပါပေကုန်၏။ ကြောက်တာရွံ့တာထိတ်လန့်တာမရှိတော့ဘူး၊ ကင်းသွားပြီ။ Yasassino နတ်ဗြဟ္မာတို့ရဲ့ ကျန်းမာထူးရေပန်းစားပြီးသော များသောကျေးဇူးသဖြင့်ကျော်စောခြင်းလည်းရှိကြပါပေကုန်၏။ Buddhehi ဘုရားရှင်ရဲ့ဩဝါဒဒေသနာဓမ္မကြောင့် ဖြစ်ကြကုန်သောအရိယာဂိုဏ်းဝင်အရှင်တို့နှင့်သာလျှင် Saha အတူတကွ modanti တရားကိုမှီကာ လွန်စွာဝမ်းမြောက်နိုင်ကြပါပေကုန်၏။ Jane လူရောနတ်ပါဗြဟ္မာမကြွင်း လောကကြီးရဲ့အတွင်း၌ Suttā ကျေးဇူးပြန်ပြောကျော်စောတော်မူကြပါပေကုန်၏။ Iti abhāsi ဤသို့ကောင်းစွာမသွေ ဤသို့သောခြင်းရာအားဖြင့်သာလျှင် ချီးကျူးမြွက်ဆိုတော်မူလိုက်ပါပေသတည်း။ Iti ဤသို့ဤပုံဤအခြင်းအားဖြင့်သာလျှင် me ကျွန်ုပ်သည် suttaṃ မြတ်စွာဘုရားရှင်ရဲ့အထမကြားနာသင်မှတ်ဆောင်ထားအပ်ဖူးပါပေပြီ။ Mahāsamayasuttaṃ niṭṭhitaṃ. မဟာသမယသုတ္တံ āroceṭṭhāya vo rakkhatu. မဟာသမယသုတ္တံ maṅgalatthāya vo rakkhatu. မဟာသမယသုတ္တံ vītodhanatthāya vo rakkhatu. မဟာသမယသုတ္တံ မဟာသမယသုတ်အနက်အဓိပ္ပာယ်ကို ရွတ်ဖတ်ပူဇော်ခြင်းသည် niṭṭhitaṃ ကောင်းစွာမသွေ ပြီးဆုံးခြင်းသို့ ရောက်ပါပေတော့သတည်း။ မဟာသမယသုတ္တံ မဟာသမယသုတ်ပါဠိတော်နှင့် မဟာသမယသုတ်အနက်အဓိပ္ပာယ်သည် Bhotumhākaṃ မဟာသမယသုတ်အနက်အဓိပ္ပာယ်ကို နာယူကြကုန်သော သင်္ဓမ္မမိတ်ဆွေအပေါင်း သူတော်ကောင်းတို့အား āroceṭṭhāya ရောဂါမှန်သမျှ ကင်းစင်လွင့်ပျောက်ပါစေခြင်းအကျိုးငှာ āroceṭṭhāya ယခုကျရောက်ဆဲဖြစ်နေတဲ့ ကိုဗစ်ကပ်ရောဂါကြီး ကင်းစင်လွင့်ပျောက်ပါစေခြင်းအကျိုးငှာ rakkhatu ကိုယ်စိတ်အေးကာ ဘေးရန်ကွာဖို့ ဝမ်းသာတကွ စောင့်ရှောက်ကြပါစေကုန်သတည်း။ မဟာသမယသုတ္တံ မဟာသမယသုတ်အနက်အဓိပ္ပာယ်သည် Bhotumhākaṃ မဟာသမယသုတ်အနက်အဓိပ္ပာယ်ကို နာယူကြကုန်သော သင်္ဓမ္မမိတ်ဆွေအပေါင်း သူတော်ကောင်းတို့အား maṅgalatthāya ကောင်းကျိုးချမ်းသာမင်္ဂလာပေါင်းနှင့် ပြည့်စုံပါစေခြင်းအကျိုးငှာ rakkhatu ကိုယ်စိတ်အေးကာ ဘေးရန်ကွာဖို့ ဝမ်းသာတကွ စောင့်ရှောက်ကြပါစေကုန်သတည်း။ မဟာသမယသုတ္တံ မဟာသမယသုတ်အနက်အဓိပ္ပာယ်သည် Bhotumhākaṃ ယခုရွတ်ဖတ်ပူဇော်အပ်သော မဟာသမယသုတ်အနက်အဓိပ္ပာယ်ကို နာယူကြကုန်သော သင်္ဓမ္မမိတ်ဆွေအပေါင်း သူတော်ကောင်းတို့အား vītodhanatthāya အနှောင့်အယှက်အန္တရာယ် အတားအဆီးမှန်သမျှ ကင်းစင်လွင့်ပျောက်ပါစေခြင်းအကျိုးငှာ rakkhatu ကိုယ်စိတ်အေးကာ ဘေးရန်ကွာဖို့ ဝမ်းသာတကွ စောင့်ရှောက်ကြပါစေကုန်သတည်း။ Idaṃ me puññaṃ bodhiñāṇassa paccayo hotu. အရှင်ဘုရား၊ ဘုရားတပည့်တော်တို့၏ ဓမ္မဒါန၊ ဓမ္မပူဇာ၊ ဓမ္မဿဝန၊ ဓမ္မဒေသနာ၊ ဤကောင်းမှုသည် ဘောဓိဉာဏ်၏ အထောက်အပံ့ ဖြစ်ပါစေသတည်း။ ဤကောင်းမှု ကုသိုလ်အဖို့ကို ဘဝများစွာ သံသရာမှ ယနေ့ကျအောင် ဆွေမျိုးမိဘ တော်စပ်ကြကုန်သော ဆွေဟောင်းမျိုးဟောင်း မီးဟောင်းဖဟောင်း ဘိုးဟောင်းဘွားဟောင်း ဆရာသမားပေါင်းတို့အား ကြားသိပါစေ အမျှဝေ၏။ ဤစကြဝဠာ ကမ္ဘာ၏ ပတ်ဝန်းကျင် မြင်အပ် မမြင်အပ် နှစ်ရပ်များစွာ နတ်လူဗြဟ္မာ သတ္တဝါပေါင်းတို့အား ကြားသိပါစေ အမျှဝေ၏။ ယနေ့ယခု ရွတ်ဖတ်ပူဇော်ရသော မဟာသမယသုတ် အနက်အဓိပ္ပာယ်နှင့် နာယူပူဇော်ရသော မဟာသမယသုတ် အနက်အဓိပ္ပာယ်ကို အားလုံးသော ဓမ္မမိတ်ဆွေအပေါင်းတို့က နာယူခြင်း မှတ်သားခြင်း ပြုလုပ်ကြတဲ့ ကုသိုလ်ဝေစုကို အရယူ၍ အမျှယူ၍ ဝမ်းသာကြသည် ချမ်းသာကြသည် ဖြစ်ကြပါစေကုန်သော။ ကုသိုလ်အမျှ အမျှ အမျှ ယူတော်မူကြပါကုန်သော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ မဟာသမယသုတ်အနက်အဓိပ္ပာယ်ကို နာယူပူဇော်မှတ်သားရန်အတွက် ရောက်လာကြကုန်သော နတ်ဗြဟ္မာတို့အား မိမိတို့၏ နေရပ်ဘုံဌာနသို့ ပြန်ကြပါရန် ဤဂါထာဖြင့် တိုက်တွန်းအပ်ပါသည်။ Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Ettāvatā ဤမျှတန်ရှည်ရှိသော ပါဠိမပျက် အနက်မကျော် နှုတ်သံရွတ်၍ ရွတ်ဖတ်သောစဉ်ဖြင့်၊ ettāvatā ဤမျှတန်ရှည်ရှိသော ပါဠိမပျက် အနက်မကျော် နှုတ်သံလွတ်၍ ရွတ်ဖတ်အပ်သော မဟာသမယသုတ် အနက်အဓိပ္ပာယ်စဉ်ဖြင့်၊ amhehi မဟာသမယသုတ် အနက်အဓိပ္ပာယ်တို့ကို ရွတ်ပွားအားထုတ် အကျွန်ုပ်တို့သည် sambhataṃ ပါရမီပြည့်ကြောင်း သရလောင်း၍ ကောင်းစွာဖြည့်ကျင့်ဆည်းပူးအပ်သော puññasampadaṃ ကိလေသာကြေညောကို ဆေးလျော်သန့်ရှင်းဖြူစင်သော ကောင်းမှု၏ ပြည့်စုံခြင်းကို sabbe devā ခပ်သိမ်းကုန်သော နတ်တို့သည် sabbasampattisiddhiyā လောကုလောကီနှစ်လီဆုံးကုန် အလုံးစုံသော ဂုဏ်သိက္ခာတန်ခိုး စည်းစိမ်ချမ်းသာ၏ ပြီးစေခြင်းအကျိုးငှာ anumodantu ပါရမီပြည့်ကြောင်း သူတော်ကောင်းတို့ နှစ်ထောင်အာရုံပြုနိုင်စွမ်းကြသည်ဟု ဝမ်းမြောက်နှစ်သက်ကြပါစေကုန်သတည်း။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Saddhāya ရတနာသုံးတန် ကံကံ၏အကျိုးကို မြတ်နိုးယုံကြည်တတ်သော သရတရားဖြင့် ဒါန မိမိနှင့်ထိုက်တန်တဲ့ လှူဒါန်းရန် စုစုဆွမ်းစားတဲ့ ဒါနဝတ္ထုကို dadantu ဓမ္မမိတ်ဆွေအပေါင်း သူတော်ကောင်းတို့နှင့်တကွ အားလုံးသော ရဟန်းရှင်လူပြည်သူအပေါင်းတို့က နှစ်သက်ရွှင်မြ လှူဒါန်းနိုင်ကြပါစေကုန်သတည်း။ သီလံ ဂရုဓမ္မပင်စင်ကားနှင့် အထင်ကားကို ဆောင်သုံးအပ်တဲ့ သီလတော်တွေကို ကောင်းကျင့်ကောင်းကြောင်း မြဲမြံစွာ ကျင့်သုံးအပ်တဲ့ သီလတွေကိုလည်းပဲ rakkhantu သီလကျေးဇူး ဂုဏ်အထူး၌ နူးညွတ်အာရုံ စောင့်ရှောက်ကြပါစေကုန်သတည်း။ Bhāvanābhiratā သမထဝိပဿနာ ဘာဝနာကမ္မဋ္ဌာန်း၌ ရွှင်လန်းမွေ့လျော်ကြကုန်သည် hontu ဖြစ်ကြပါစေကုန်သတည်း။ Āgatā မဟာသမယသုတ် အနက်ဒေသနာတော်ကို နာခံလို၍ ထိုထိုရက်မှ လာရောက်ကြကုန်သော devatā သမ္မာဝါဒီ ပါရမီမွေ့လျော် နတ်သူတော်တို့သည် gacchantu ယခုအခါမှာ သမယသုတ် အနက်အဓိပ္ပာယ်ကို ရွတ်ဖတ်ပူဇော်ခြင်း ပြီးဆုံးတာမို့ ကိုယ်စီကိုယ်စီ ထိုဤရက်ပေါင်း ဓာတ်တဆောင်နှင့် လျှပ်ရောင်လျှပ်သန်း ဗိမာန်နန်းသို့ စံမြန်းပြန်သွားကြပါကုန်လော။ သာဓု သာဓု သာ